Hello and welcome back to my YouTube channel, ଯେନ୍ଟା କି ଆଗରୁ ଥିଲା English with Bapi sir, but ଏବେ ନାଁ ତାର ଚେଞ୍ଜ କରାହେଇଛେ ବାଇଂ କୋଶଲ ନାଁରେ। ବାଇଂ ଯାହାର ମିନିଂ କି ହେସି କମ୍ପିଟ୍ କରବାରଟା, କମ୍ପିଟ୍ କରବାରଟା। ବାୟ ଭର୍ବ ରୁ ଆସିଛେ, VIE, ବାୟ ଭର୍ବ ରୁ କମ୍ପିଟ୍ କରବାରଟା। ଆଉ ଯେହେତୁ ଆମର ନିଜର ରିଜିଓନାଲ ଲାଙ୍ଗୁଏଜ ରେ ବନା ହଉଛେ, ସମ୍ବଲପୁରୀ କିମ୍ବା କୋଶଲି ଯେହେତୁ କହୁଛୁଁ, ଆଉ ପାର୍ଟିକୁଲାରଲି ଆମର ରିଜିଅନ ର ଷ୍ଟୁଡେଣ୍ଟ ମାନଙ୍କର ଲାଗି, ଆସ୍ପାଇରାଣ୍ଟସ ମାନଙ୍କର ଲାଗି, ଯେନ୍ ମାନେ କି କମ୍ପିଟିଟିଭ ଏକ୍ଜାମ ଦଉଛନ୍ କିମ୍ବା ଏଣ୍ଟ୍ରାନ୍ସ ମାନେ ଦଉଛନ୍, ତାକର ଲାଗି ବନା ହଉଛେ ଏଜୁକେସନାଲ ଭିଡିଓ ମାନେ। ସେଥିର୍ ଲାଗି କୁହା ହଉଛେ କି ଆମର ରିଜିଅନ ର ଷ୍ଟୁଡେଣ୍ଟ ମାନକୁ, ଆସ୍ପାଇରାଣ୍ଟ ମାନକୁ କମ୍ପିଟ୍ କର ବୋଲିକରି, ଯେନ୍ଟା କି କହୁଛେ ଆମେ କମ୍ପିଟ୍ କୋଶଲ କେ ଅଲଗା ୱାର୍ଡ ରେ ଆମେ କହୁଛୁଁ ବାଇଂ କୋଶଲ ବୋଲିକରି କୁହା ହଉଛେ। ଆଗରୁ କାଣା କରା ହଉଥିଲା, ଓନ୍ଲି ଇଂଲିଶ ଗ୍ରାମାର ଭୋକାବୁଲାରୀ କେ ନେଇକରି ଭିଡିଓ ଅପଲୋଡ କରା ହଉଥିଲା, ବଟ୍ ଏବେ ମୁଇଁ ଭାବିଛେ କି ଇଂଲିଶ ଗ୍ରାମାର ର ଭୋକାବୁଲାରୀ ର ସାଙ୍ଗେ ସାଙ୍ଗେ ଆଗକେ ଆମେ GS ର ବି, ଜେନେରାଲ ଷ୍ଟଡି ଯେନ୍ଟା କି କହୁଛୁଁ, କରେଣ୍ଟ ଆଫେୟାର୍ସ ର ବି ଭିଡିଓ ମାନେ ଅପଲୋଡ କରବାର ଲାଗି ଭାବିଛେ। ଆଉ ସେଥିର୍ ଲାଗି ମୁଇଁ ଚାହୁଁଛେ କି ନାଁଟା ଚେଞ୍ଜ ହେଇଯାଉ, ଖାଲି ଇଂଲିଶ ରେ ନାଇଁ ରହୁ। ସମକିର ଲାଗି ସେଟା ଓପନ ହେ, ସମକିର ଲାଗି ଓପନ ହେ, ଯେନ୍ଟା ୟୁଟ୍ୟୁବ ରେ ଅପଲୋଡ କରାହେବା ଭିଡିଓ ମାନେ, GS ର ବି କରାହେବା, ଆଉ ଇଂଲିଶ ଗ୍ରାମାର ର ବି କରାହେବା, ଆଉ ଭୋକାବୁଲାରୀ ର ବି କରାହେବା, ଯେତେ ପସିବଲ ହେଇପାରବା ମୋର ଦ୍ୱାରା। ତ ଡିଲେ ନାଇଁ କରି କରି ଆଜିର ଭିଡିଓ କେ ଆମେ ଷ୍ଟାର୍ଟ କରମା, ଯେନ୍ଟା କି ଆଜି ଦେଖମା ଆମେ ଭୋକାବୁଲାରୀ ର ଗୁଟେ ମେଥଡ। ଆଗରୁ ବି ମୁଇଁ ଗୁଟେ ଭିଡିଓ ରେ କହି ସାରିଛେଁ ଭୋକାବୁଲାରୀ ର କାଣା ମେଥଡ ଅଛେ ଆଉ କାଣା ଆମେ କେନ୍ ହିସାବେ ପଢି ପାରସୁଁ, କେନ୍ ହିସାବେ ଆମକୁ ଇଜି ହେଇପାରବା ଭୋକାବୁଲାରୀ ଲର୍ନ କରବାର ଲାଗି। ଆଉ ଆଜି ଯେନ୍ ଆମେ ମେଥଡ ଟା ଦେଖମା, ସେଟା ହେଲା ଆମର ଲାଗି କାଣା? Root word method. କାଣା ଆମର? Root word method. Root word method. Root word method. ତ root word method କାଣା ଆଉ କେଁ ହେଲା ଯେ ଆମେ ଏଟାକେ ପଢମା? Root word method ହେଲା ଆମେ ଗୁଟେ ସିଙ୍ଗଲ ରୁଟ ରୁ, ମିନ୍ସ ଗୁଟେ single root ward ରୁ ଆମେ କାଣା କରି ପାରମା? ବହୁତଟେ ୱାର୍ଡ ଆମେ ଫର୍ମେସନ କରି ପାରମା, ତାର ରିଲେଟେଡ ୱାର୍ଡ ମାନେ ବହୁତଟେ ଫର୍ମେସନ ହେଇ ପାରବା। ଆଉ ସେହି ୱାର୍ଡ ମାନଙ୍କର ନୁ ଫିର ଆମେ ରିଲେଟ କରି କରି ଫିର ରୁଟ ବାହାର କରି କରି ଆଉ ବହୁତଟେ ୱାର୍ଡ ନିକେ ଯାଇ ପାରମା। ମିନ୍ସ କାଣା? ଗୁଟେ ସିଙ୍ଗଲ ରୁଟ ରୁ ଆମେ ଶହ ଶହ ୱାର୍ଡ ଲର୍ନ କରି ପାରମା, ଶହ ଶହ ୱାର୍ଡ ଆମେ ମନେ ରଖି ପାରମା, ଯେନ୍ଟା କି ମୋଷ୍ଟ ଇଫେକ୍ଟିଭ ଆମକୁ ମନେ ରଖବାର ଲାଗି, ଆମକୁ ସୋର କରବାର ଲାଗି ବହୁତ ଇଜି ହେ ସେଟା। କେଁ ହେଲା ଯେ ଇଜି ହେ? ଆମର ବ୍ରେନ ର କନଫିଗରେସନ ହିଁ ହେନ୍ତା ହେ। ଯେନ୍ତା କି ସପୋଜ ଆମେ ଗୁଟେ ପାଷ୍ଟ ର ଇଭେଣ୍ଟ, ଛୋଟ ଇଭେଣ୍ଟ କେ ସୋର କରବାର ଲାଗି ଯାଏସୁଁ, ତ ସେ ଗୁଟେ ଇଭେଣ୍ଟ ଖାଲି ସୋର ନାଇଁ ହୁଏ, ତାର ରିଲେଟେଡ ଆଉ ବି ବହୁତଟେ ଇଭେଣ୍ଟ ଆମର ମାଇଣ୍ଡ କେ ଅଟୋମେଟିକ ଆସି ଯାଏସି। ତ ସେଟା ଗୁଟେ ଅଟୋମେଟିକ ପ୍ରୋସେସ ହେ, ବ୍ରେନ ର କନଫିଗରେସନ ହିଁ ହେନ୍ତା ହେ। ଠିକ ହେନ୍ତା ଆମେ ଯେତେବେଲେ ଭୋକାବୁଲାରୀ କେ root ward method ରେ ପଢିଥିସୁଁ, ଆମେ ରୁଟ କେ ଦେଖିକରି ଯେତେବେଲେ ଆମେ ୱାର୍ଡ ମାନେ ଲର୍ନ କରବାରଟା, ୱାର୍ଡ ମାନେ ଲର୍ନ କରିଥିସୁଁ, ତ ସେ ଟାଇମ ରେ ହେସି ଆମର ଲାଗି କାଣା, ଆଗକେ ଯେତେବେଲେ ଆମେ ୱାର୍ଡ ମାନେ ସୋର କରବାର ଲାଗି ଯାଏସୁଁ, ସେହି ରୁଟ ର ରିଲେଟେଡ ୱାର୍ଡ ମାନେ ଆମର ଲାଗି ଅଟୋମେଟିକ ସୋର ହେତେ ଯାଏସି, ଆଉ ତାର ରିଲେଟେଡ ୱାର୍ଡ ନୁ ହିଁ କରି ଫେର ବାକି ଯେ ରୁଟ ମାନେ ବାହାରିଥିସି, ସେଟା ରିଲେଟେଡ ୱାର୍ଡ ମାନେ ବି ଅଟୋମେଟିକ ସୋର ହେତେ ଯାଏସି, ଗୁଟେ ଚେନ୍ ଟେ ଅଟୋମେଟିକ ବନି ଯାଏସି। ତ ଆମକୁ ସୋର କରବାର ଲାଗି ବହୁତ ଇଜି ହେସି। ସେଥିଲାଗି କୁହାହେସି root ward method କେ କୁହାହେସି most effective method ହେ କାଣା ଲର୍ନ କରବାର ଲାଗି, ଭୋକାବୁଲାରୀ ଲର୍ନ କରବାର ଲାଗି ବୋଲିକରି କୁହାହେସି। ତ ଆମେ ଯେନ୍ ଆଜି ଦେଖମା, ଗୁଟେ ରୁଟ ରୁ ଷ୍ଟାର୍ଟ କରମା, ଯେନ୍ଟା କି କୁହା ହଉଛେ ପେନ୍ ବୋଲିକରି, ପେନ୍। ସପୋଜ ଗୁଟେ ପେନ୍ ଇ ଜାଗାରେ ରୁଟ ହେ ଆମର ଲାଗି, ପାନ୍ ନୁହେଁ, ସେଟା ହେଲା ପେନ୍ ବୋଲିକରି କୁହାହେସି। ଯାହାର ମିନିଂ କି ହେସି, ଇ ରୁଟ ର ମିନିଂ ଆମର ଲାଗି କାଣା ହେସି? ହୋଲ ହେସି, ହୋଲ। ହୋଲ କେ ବୁଝାସି, ହୋଲ ବେଲେ କାଣା? ସବୁ କେ ବୁଝାସି। ତ ହୋଲ ଇତାର ମିନିଂ ହେସି, ଇ ରୁଟ ର ମିନିଂ ହେସି ଆମର ଲାଗି କାଣା? ହୋଲ। ତ ଇ ରୁଟ ଯେନ୍ ୱାର୍ଡ ରେ ୟୁଜ ହେଇଥିବା, ସେ ଜାଗାରେ ହୋଲ କେ ବୁଝାବାର, ହୋଲ ରିଲେଟେଡ, ହୋଲ କେ ବୁଝାଉଥିବାର ଲାଗି କିଛି ଗୁଟେ ୱାର୍ଡ ଟେ ହେଇଥିବା। ସପୋଜ ଗୁଟେ ୱାର୍ଡ ଟେ ଇ ଜାଗାରେ ଆମେ ଦେଖମା, ବହୁତଟେ ଆମେ ଏହାନି ଶୁନବାର ଲାଗି ପାଉଛୁଁ। କୋଭିଡ-19 ର ଯେନ୍ ସିଚୁଏସନ ଟା ଚାଲିଛେ, ତାହାକେ ଏହାନି କୁହା ହଉଛେ କାଣା ବୋଲିକରି? ପେଣ୍ଡେମିକ ଏ ବୋଲିକରି କୁହା ହଉଛେ। କାଣା ବୋଲିକରି କୁହା ହଉଛେ? ପେଣ୍ଡେମିକ ଏ ବୋଲିକରି କୁହା ହଉଛେ। ତ ଏ ଜାଗାରେ ପେନ୍ ଲାଗିଛେ ଗୁଟେ ରୁଟ, ଆଉ ଗୁଟେ ଇଆଡ଼େ ଆମର ଲାଗି ସଫିକ୍ସ ଟେ ଲାଗିଛେ, ତାର ସାଙ୍ଗେ ଡେମିକ ଗୁଟେ ସଫିକ୍ସ ଲାଗିଛେ। ବୁଝି ହେଲା କି ନା ହେଲା? ତ ଏଇ ପେନ୍ ଯେନ୍ ବୁଝାଲା ଆମକୁ, ଇ ଆମକୁ କାଣା ବୁଝଉଥିବା? ହୋଲ ରିଲେଟେଡ କିଛି ଗୁଟେ ଆମକୁ ମିନିଂ ଟେ ବୁଝାବା, ସବୁ କେ ଯେନ୍ତା ବୁଝଉଥିବା। ତ ଇଆଡ଼େ ଆମେ ଯେନ୍ ଡେମିକ ସଫିକ୍ସ ଲଗାଲା, ଇ ଡେମିକ ସଫିକ୍ସ ଟା ବି ଆଉ ଗୁଟେ ରୁଟ ରୁ ଆମର ଲାଗି ଆସିଛେ। ଆଉ ଗୁଟେ ରୁଟ ଆମର ଲାଗି କାଣା ଅଛେ? ଠିକ ହେନ୍ତା ଡେମସ୍ ବୋଲି ଗୁଟେ ରୁଟ ଅଛେ। କାଣା ଅଛେ ଆଉ ଗୁଟେ ରୁଟ? ଡେମସ୍, ଯାହାର ମିନିଂ କି ହେସି? ପିପୁଲ। ଇ ରୁଟ ର ମିନିଂ ଆମର ଲାଗି କାଣା ହେସି? ପିପୁଲ ହେସି। ଇ ଜାଗାରେ ଡେମସ୍ ରୁଟ ର ମିନିଂ ଆମର ଲାଗି କାଣା ହେସି? ପିପୁଲ ହେସି। ତ ପେଣ୍ଡେମିକ ଆମେ କହୁଛୁଁ, ଡେମିକ ର ମିନିଂ କାଣା ହେବା ଏରେ? ପିପୁଲ କିମ୍ବା ପପୁଲେସନ କେ ଆମେ କହୁଛୁଁ। ତ ହୋଲ ପିପୁଲ କିମ୍ବା ହୋଲ ପପୁଲେସନ କେ ଯେନ୍ଟା ଗୁଟେ ବୁଝଉଥିବା, ରିଲେଟ କରୁଥିବା, ହେନ୍ତା କିଛି ଗୁଟେ ତାର ମିନିଂ ହେଇଥିବା। ହେନ୍ତା କିଛି ଗୁଟେ ତାର କାଣା ହେଇଥିବା? ମିନିଂ ହେଇଥିବା। ତ ଆମେ ଦେଖମା ପେଣ୍ଡେମିକ ର ମିନିଂ କାଣା ହେ ଯେ। ଆଉ ଇ ପେଣ୍ଡେମିକ କେ ବୁଝବାର ଲାଗି ହେଲେ, ଯେତେବେଲେ ବି ଆମର ମାଇଣ୍ଡ ରେ ପେଣ୍ଡେମିକ ୱାର୍ଡ ଆସି, ଯଦି ଆମେ ଭୋକାବୁଲାରୀ ଲର୍ନ କରିଥିମା, ଆମେ ଯଦି ଇଂଲିଶ ର ୱାର୍ଡ ପାୱାର ଜାନବାର ଲାଗି ଚେଷ୍ଟା କରିଥିମା, ଶିଖିଥିମା କେଭେ ଗୁଟେ, ତ ତ ଇତାର ସାଙ୍ଗେ ସାଙ୍ଗେ ପେଣ୍ଡେମିକ ର ସାଙ୍ଗେ ସାଙ୍ଗେ ଆଉ ଦୁଇଟା ୱାର୍ଡ ଆମର ମାଇଣ୍ଡ ରେ ପଲେଇ ଆସି, ଯେନ୍ଟା କି ଆମେ କହୁଛୁ କାଣା ବୋଲିକରି, ଏପିଡେମିକ ବୋଲିକରି। ଏପିଡେମିକ ଗୁଟେ ୱାର୍ଡ ଅଛେ ଆମର ଲାଗି, ଆଉ ଗୁଟେ ୱାର୍ଡ କାଣା କୁହାହେସି, ଏଣ୍ଡେମିକ ବୋଲି କୁହାହଉଛି। ଆଉ ଗୁଟେ ୱାର୍ଡ କାଣା କୁହାହଉଛି ଏଇ ଜାଗାରେ, ଏଣ୍ଡେମିକ। ପେଣ୍ଡେମିକ, ଏପିଡେମିକ ଆଉ କାଣା, ଏଣ୍ଡେମିକ। ତ ଡିଜିଜ ରିଲେଟେଡ ଇ ତିନି ୱାର୍ଡ ହେ, ଡିଜିଜ ମାନଙ୍କର ରିଲେଟେଡ କାଣା ହେ, ତିନି ୱାର୍ଡ ହେ। ତ କାଣା କାଣା ମିନିଂ ହେ ଯେ ଆମେ ଦେଖମା ଏଇ ଜାଗାରେ, ଯେନ୍ଟା କି ଆମକୁ ବୁଝବାର ଲାଗି ହେଲେ ପହଲା ଏପିଡେମିକ କେ ଦେଖବାର କେ ପଡବା। କାହାକେ ଦେଖବାର କେ ପଡବା? ଏପିଡେମିକ କେ ଦେଖବାର କେ ପଡବା। ସପୋଜ ଆମେ ଏକ୍ସାମ୍ପଲ ନେଲା ଗୁଟେ କାହାର, କୋଭିଡ-19 ର ଏକ୍ସାମ୍ପଲ ନେଲା, କୋଭିଡ-19 ର ଏକ୍ସାମ୍ପଲ ନେଲା। କୋଭିଡ-19 ଯଦି ଆମେ ଦେଖବାର ଲାଗି ଚାହେମା, ବେଲେ ଇ ଷ୍ଟାର୍ଟ ହେଇଥିଲା ଆମକୁ କେନୁ? Wuhan city of China. Wuhan city, ଚାଇନାର ଯେନ୍ ଉହାନ ସିଟି ଅଛେ, ସେ ଜାଗାରେ ଷ୍ଟାର୍ଟ ହେଇଥିଲା ଆମର ଲାଗି। ତ ଯେତେବେଲେ ସେ ଜାଗାରେ ଷ୍ଟାର୍ଟ ହେଲା ଡିଜିଜ ଟା, କୋଭିଡ-19 ଟା ଯେତେବେଲେ ଷ୍ଟାର୍ଟ ହେଲା, ୱିଦିନ 1 ଆଉ 2 ୱିକ୍ସ ରେ ଏତ୍କିଟେ କେସେସ ବଢିଗଲା ସେ ଜାଗାରେ, ଯେନ୍ଟା କି କେହି ଏକ୍ସପେକ୍ଟ ବି ନାଇଁ କରିରେ ସେ ଜାଗାରେ। ବୁଝି ହେଲା କି ନାଇଁ ହେଲା? ତ ଅନଏକ୍ସପେକ୍ଟେଡଲି ଯେନ୍ ଜାଗାରେ ଆମର ପଜିଟିଭ କେସେସ ଟା ବଢିଗଲା ସେଇ ଡିଜିଜ ର, କିମ୍ବା ଯେତେବେଲେ ଗୁଟେ ପାର୍ଟିକୁଲାର ଜାଗାରେ, ଏଇ ଜାଗାରେ ଉହାନ ସିଟି ର କଥା ଆମେ ଖାଲି କହୁଛୁ, ଗୁଟେ ପାର୍ଟିକୁଲାର ଜାଗାରେ ଯେତେବେଲେ କାଣା ହେସନ୍, ବହୁତଟେ ଲୋକ ସଡନଲି ଏଫେକ୍ଟେଡ ହେଇଯାଏସନ୍ ଗୁଟେ ଡିଜିଜ ରେ। ଗୁଟେ ପାର୍ଟିକୁଲାର ଜାଗାରେ ଯେତେବେଲେ ବହୁତଟେ ଲୋକ ସଡନଲି ଏଫେକ୍ଟେଡ ହେଇଯାଏସନ୍ ସେଇ ଡିଜିଜ ରେ, ତାହାକେ ଆମେ କହୁଛୁ କାଣା ବୋଲିକରି? ଏପିଡେମିକ ବୋଲିକରି କହୁଛୁ। ସେହି ଜାଗାର ଲାଗି, ସେହି ପାର୍ଟିକୁଲାର କମ୍ୟୁନିଟି, ସେହି ରିଜିଅନ ର ଲାଗି ବୋଲିକରି ତାହାକେ ଆମେ କାଣା ବୋଲିକରି କହେଲା? ଏପିଡେମିକ ବୋଲିକରି କହେଲା। ଆଉ ସେଟା ଆମର ଲାଗି ହେଇଯାଏସି କାଣା? ଅନକଣ୍ଟ୍ରୋଲଡ ହେଇଯାଏସି ସେଟା ଆମର ଲାଗି। ସେଟା ଆମର ଲାଗି କଣ୍ଟ୍ରୋଲ ସିଚୁଏସନ ରେ ନାଇଁ ରହେ, ଅନକଣ୍ଟ୍ରୋଲଡ ହେଇଯାଏସି। ବଟ ଏ ଆମର ଲାଗି କାଣା? ଟେମ୍ପୋରାରୀ ହେ, ଟେମ୍ପୋରାରୀ ହେ। କେଁ ହେଲା ବେଲେ କୋଭିଡ-19 ଯେନ୍ ଉହାନ ସିଟି ରେ ଷ୍ଟାର୍ଟ ହେଇଥିଲା, ସେ ଜାଗାରେ ଇହାନି ଅଛେ କେ କାଣା? ନାଇଁ ନ। ବଟ ଇ କାଣା କରସି, ଯେନ୍ କିଛି ଦିନ ରହେବା, ସେ କିଛି ଦିନ ଭିତରେ ବହୁତ ଜୋର ସ୍ପ୍ରେଡ କରିନେସି। ବହୁତ ଜୋର ମାନେ ଇ ଉହାନ ସିଟି ନୁ ଆମେ ଦେଖବାର କେ ପାଇଛୁଁ, ଚାଇନାର ଆଉ ଜାଗା ମାନଙ୍କର ଯିବାର ସାଙ୍ଗେ ୱାର୍ଲଡ ର ବି ଆଉ କଣ୍ଟ୍ରି ମାନକୁ, ଆଉ ୱାର୍ଲଡ ର କଣ୍ଟିନେଣ୍ଟ ମାନକୁ ଅଲଗା ସବୁ ଆଡ଼କେ ସ୍ପ୍ରେଡ କରିନେଲା। ତ ଇ ଉହାନ ସିଟି ନୁ ହେଇକରି ଅଲଗା କଣ୍ଟ୍ରି ନିକେ ଗଲା, ଏଇ କଣ୍ଟ୍ରି ନୁ ଇନକେ, ଏଇ କଣ୍ଟ୍ରି ନୁ ଇନକେ, ଇନୁ ଇନକେ ଆସଲା, ଇନୁ ଇନକେ ଗଲା, ଏନ୍ତେ ସ୍ପ୍ରେଡ ହେଇଛେ ଆମର ଲାଗି। ବୁଝି ହେଲା କି ନାଇଁ ହେଲା? ତ ଆମର ଲାଗି କାଣା ହେଇଛେ, ଇ ଉହାନ ସିଟି ରେ ଖାଲି ନା ରହି, ଇ କାଣା ହେଲା, ୱାର୍ଲଡ ୱାଇଡ ଇହାନି ସ୍ପ୍ରେଡ ହେଇଗଲା। କେନ୍ଟା? ଯେନ୍ କୋଭିଡ-19 ଟା ଷ୍ଟାର୍ଟ ହେଇଥିଲା। ଆମେ ଦେଖିଛୁଁ, ୱାର୍ଲଡ ର ପାଖାପାଖି ସବୁ କଣ୍ଟ୍ରି ଏଥିରେ ଏଫେକ୍ଟେଡ ହେଇଛନ୍। କେନ୍ଥିରେ? କୋଭିଡ-19 ରେ ଏଫେକ୍ଟେଡ। ଆଉ ଇଣ୍ଡିଆର ସିଚୁଏସନ ତ ଇହାନି କାଣା ଅଛେ ଯେ କହି ବି ନାଇଁ ହୁଏ, ବହୁତ ଖରାପ ସିଚୁଏସନ ଚାଲିଛେ। ଯେନ୍ ହିସାବେ ଡେଥ ରେଟ ହଉଛେ, ଯେନ୍ ହିସାବେ ଲୋକ ଏଫେକ୍ଟେଡ ହଉଛନ୍, ତ କିଛି କହି ନାଇଁ ହୁଏ ତାର ବାବଦରେ, ବହୁତ ଖରାପ ସିଚୁଏସନ ଚାଲିଛେ। ଭଗବାନ କରୁନ୍ ବହୁତ ଜଲଦି ସବୁ ଠିକ ହେଇଯାଉ। ବଟ ଯେନ୍ତା ଉହାନ ସିଟିରେ ଠିକ ହେଇଗଲେ ସବେ, ଠିକ ହେନ୍ତା ଆମର ଇଣ୍ଡିଆରେ ବି ସବେ ଠିକ ହେଇଯାଉନ୍। ବଟ ଆମେ ଇ ଜାଗାରେ ଦେଖମା ଯଦି, ବେଲେ ଇ ଉହାନ ସିଟିରେ ରହି ନାଇଁ ଯାଇ, ଉହାନ ସିଟିରୁ ବାକି ସବୁ ଆଡ଼କେ ସ୍ପ୍ରେଡ କରିନେଲା। ଆଉ ଯେତେବେଲେ ଗୁଟେ ଡିଜିଜ ଟେ ହୋଲ ୱାର୍ଲଡ କେ ଏଫେକ୍ଟେଡ କରିନେସି, ହୋଲ ୱାର୍ଲଡ ର ପପୁଲେସନ କେ ଯେତେବେଲେ ଏଫେକ୍ଟେଡ କରିନେସି, କିମ୍ବା ଆମେ କହିପାରମା ମଲ୍ଟିପୁଲ କଣ୍ଟ୍ରିଜ ଯେତେବେଲେ ଏଫେକ୍ଟେଡ ହେଇଯାଏସନ୍ ଗୁଟେ ଡିଜିଜ ରେ, ତାହାକେ ଆମେ କହୁଛୁ କାଣା ବୋଲିକରି? ପେଣ୍ଡେମିକ ବୋଲିକରି। ତ କହିପାରମା ଆମେ ଲାର୍ଜର ଭର୍ସନ ଅଫ ଏପିଡେମିକ କେ କାଣା ବୋଲିକରି? ପେଣ୍ଡେମିକ ଏ ବୋଲିକରି। ବୁଝିହେଲା କି ନାଇଁ ହେଲା? A disease that affects multiple countries of the world. ଯେନ୍ଟା multiple countries of the world କେ ଏଫେକ୍ଟ କରସି, ତାହାକେ ଆମେ କାଣା ବୋଲିକରି କହୁଛୁ? ପେଣ୍ଡେମିକ ବୋଲିକରି କହୁଛୁ। ଏପିଡେମିକ ଆମେ କାଣା ବୋଲିକରି କହିଲା? That affects a large number of people, that affects a large number of people of a particular region or particular community ଆମେ କହିପାରମା। ଯେନ୍ଟା ଏଫେକ୍ଟ କରସି ଗୁଟେ large number of people କେ ଗୁଟେ ପାର୍ଟିକୁଲାର ରିଜିଅନ ର, ସେଟା ଫିର ବହୁତ କମ ଟାଇମ ରେ, ୱିଦିନ ଏ ଫ୍ୟୁ ଡେଜ ଆମେ କହିପାରମା, ୱିଦିନ ଏ ଫ୍ୟୁ ଡେଜ ସେ ଜାଗାରେ ଏଫେକ୍ଟେଡ ହେଇଯାଏସନ୍ ବହୁତ ଲୋକ। ତ ତାହାକେ କହିଲା ଆମେ ଏପିଡେମିକ ବୋଲିକରି। ଯେନ୍ ଏପିଡେମିକ ଟା world wide spread ହେଇଯାସି, ହୋଲ ୱାର୍ଲଡ ର ପିପୁଲ ମାନକୁ, ହୋଲ ୱାର୍ଲଡ ର ଲୋକ ମାନକୁ ଏଫେକ୍ଟେଡ କରିନେସି, ତାହାକେ ଆମେ କହୁଛୁ ପେଣ୍ଡେମିକ ବୋଲିକରି। ତ କୋଭିଡ-19 କେ ହେତିଲେ ଇହାନି ଆମେ କାଣା ବୋଲିକରି କହୁଛୁ? ପେଣ୍ଡେମିକ ଏ, ପେଣ୍ଡେମିକ ଏ ବୋଲି ସଭେ କହୁଛୁ। ନେକ୍ସଟ ଅଛି ଆମର କାଣା? ଏଣ୍ଡେମିକ। ନେକ୍ସଟ ଅଛି ଆମର ଏଇ ଜାଗାରେ କାଣା? ଏଣ୍ଡେମିକ। ତ ଏଣ୍ଡେମିକ ଆମେ କାହାକେ କହେମା? ସପୋଜ ଗୁଟେ ଡିଜିଜ ର ନାଁ ନିଆ ହେଲା ମ୍ୟାଲେରିଆ, ସଭେ ଆମେ ଶୁନିଛୁ। ତ ଏଇ ମ୍ୟାଲେରିଆଟା କାଣା ହେସି? ଆଫ୍ରିକା କଣ୍ଟିନେଣ୍ଟ ର ମେନଲି ଯଦି ଦେଖମା ବେଲେ ନର୍ଥ ଆଫ୍ରିକାରେ କାଣା ହେସି? ମ୍ୟାଲେରିଆ ଡିଜିଜ ଟା ରେଗୁଲାରଲି ଆମେ ଦେଖବାର କେ ପାଏସୁଁ। ଇ ମ୍ୟାଲେରିଆ ଡିଜିଜ ଟା କାଣା ହିସାବେ ଦେଖବାର କେ ପାଏସୁଁ ଆମେ? ରେଗୁଲାରଲି ଦେଖବାର କେ ପାଏସୁଁ, regularly found in a particular region, regularly found in a particular region. ତ ଇ particular region ରେ ଆମେ ଇ ମ୍ୟାଲେରିଆ କେ ରେଗୁଲାରଲି ଦେଖବାର୍ କେ ପେସୁଁ। ମିନ୍ସ କାଣା? ବର୍ଷକ 1000 ଲୋକ, 1500 ଲୋକ, 2000 ଲୋକ ଯେନ୍ ଏଫେକ୍ଟେଡ ହଉଥିବେ, ଆରେ ବର୍ଷ ଫେର୍ ଆସବା, ଫେର୍ ଏନ୍ତା 1000-1500 ଲୋକ ଏଫେକ୍ଟେଡ ହେବେ, ମରବେ ବି କେତେ ଲୋକ ସେ ଜାଗାରେ, ବଟ୍ ରେଗୁଲାରଲି ଆମେ ଦେଖବାର୍ କେ ପେସୁଁ। ଇଟା ଯେନ୍ତା ଆମର ଟେମ୍ପୋରାରୀ ହେ, ଥିଲା କୋଭିଡ-19 ଉହାନ ସିଟିରେ, ଠିକ୍ ହେଇଗଲା, ଆମେରିକାରେ ଥିଲା, ଠିକ୍ ହେଇଗଲା, ବ୍ରାଜିଲରେ ଥିଲା, ଠିକ୍ ହେଇଗଲା, ଇଣ୍ଡିଆରେ ବି ଇହାନି ଅଛେ, ଠିକ୍ ହେଇଯିବା କିଛି ଦିନ ପରେ, ଭଗବାନ କରୁନ୍ ଜଲଦି ଠିକ୍ ହେଇଯାଉ ସବୁ ଜିନିଷ। ତ ମ୍ୟାଲେରିଆ ଯେନ୍ ଆମେ ଦେଖୁଛୁଁ, ପୁରା ପାର୍ଟିକୁଲାରଲି ସେହି ରିଜିଅନରେ କାଣା ହଉଛେ, ପରମାନେଣ୍ଟଲି ରହିଯାଉଛେ। ପରମାନେଣ୍ଟଲି ରହିଯିବା, କେଭେ ନାଇଁ ଯାଏ, ବଟ୍ ସେ କଣ୍ଟ୍ରୋଲ ସିଚୁଏସନରେ ରହିବା। ଯେନ୍ତା ଇଟା ଆମର ଅନଏକ୍ସପେକ୍ଟେଡଲି ବଢ଼ିଗଲା, ଅନଏକ୍ସପେକ୍ଟେଡଲି ଯେନ୍ତା ବଢ଼ିଗଲା, ଇ କାଣା ରହିବା ମାନେ କଣ୍ଟ୍ରୋଲ ସିଚୁଏସନରେ ରହିବା, ତାହାକେ କଣ୍ଟ୍ରୋଲ କରିହେବା, ଗଭର୍ଣ୍ଣମେଣ୍ଟ ରେଡି ଥିବା ତାହାକେ ବର୍ଷକ 1000-2000 ହେସି, ତ ସେତ୍କି ଆମର ଲାଗି ଫେସିଲିଟି ରଖବାର୍ କେ ପଡ଼ବା ବୋଲିକରି ରେଡି ଥିବା ତାହାକେ ଫେସ୍ କରବାର୍ ଲାଗି। ବଟ୍ ଇଟା କେହି ରେଡି ବି ନାଇଁ ଥି। ଚାଇନାରେ ସଡନ ବନାବାର୍ କେ ପଡ଼ଲା ବହୁତ ବଡ଼ ବଡ଼ ହସ୍ପିଟାଲ, 10,000 ବେଡର, 20,000 ବେଡର। ଇଣ୍ଡିଆରେ ବି ଦେଖୁଛୁ ଆମେ ହେନ୍ତା ଟେମ୍ପୋରାରୀ ବନା ହଉଛେ ବହୁତ ଜାଗାରେ ହସ୍ପିଟାଲ ମାନେ। ତ ଅନଏକ୍ସପେକ୍ଟେଡଲି ବଢ଼ିଯିବା, ଟେମ୍ପୋରାରୀ ଟାଇମ ଲାଗି ରହିବା। ଇ କାଣା ହେବା ଆମର ଲାଗି କଣ୍ଟ୍ରୋଲ ସିଚୁଏସନରେ ରହିବା, ବଟ୍ ପରମାନେଣ୍ଟଲି ରହିଯିବା। ତ ତିନିଟା ଥିଲା ଆମର ଲାଗି, ଏପିଡେମିକ ହେଲା, ପେଣ୍ଡେମିକ ହେଲା ଆଉ ଏଣ୍ଡେମିକ ହେଲା। ତିନିଟା ଆମର ଲାଗି ଏକ୍ଜାମରେ ଆସି, ୱାନ୍ ୱାର୍ଡ ସବଷ୍ଟିଟ୍ୟୁସନରେ ପଚରାସି। ଏପିଡେମିକର ୱାନ୍ ୱାର୍ଡ ସବଷ୍ଟିଟ୍ୟୁସନ କାଣା ହେବା ବେଲେ, that affects a large number of କିମ୍ବା which affects a large number of people of a particular region or community, of a particular region or community within a few days, within a few days କିମ୍ବା ବହୁତ କମ ଟାଇମରେ ସେ ଯେତେବେଲେ ସ୍ପ୍ରେଡ ହେଇଯାଏସି, ତାହାକେ ଆମେ କାଣା ବୋଲିକରି କହୁଛୁଁ? ଏପିଡେମିକ ବୋଲିକରି କହୁଛୁଁ। ଏଣ୍ଡେମିକ କାହାକେ କହେଲା? ଏଣ୍ଡେମିକ ହେଲା regularly found in a particular region, regularly found in a particular region। ଯେନ୍ ଡିଜିଜଟା ରେଗୁଲାରଲି ଆମେ ପେସୁଁ, ତାହାକେ କହେଲା ଏଣ୍ଡେମିକ। ପେଣ୍ଡେମିକ ଆମେ କାଣା କହେଲା? That affects whole world, that affects the people of whole world ଆମେ କହିପାରମା, that affects the people of whole world ଆମେ କହିପାରମା, କିମ୍ବା which affects multiple countries of the world। ଯେନ୍ଟା ମଲ୍ଟିପୁଲ କଣ୍ଟ୍ରିଜ କେ ଏଫେକ୍ଟ କରିନେସି, ଯେନ୍ଟା ମଲ୍ଟିପୁଲ କଣ୍ଟ୍ରିଜ କେ ଏଫେକ୍ଟ କରସି, ତାହାକେ ଆମେ କହୁଛୁ କାଣା ବୋଲି? ପେଣ୍ଡେମିକ ବୋଲି। ତ ପେନ୍ related ward pandemic ଥିଲା, ପେଣ୍ଡେମିକ ନୁ ଆମେ ଏପିଡେମିକ କେ ସୋର କରମା, ଏପିଡେମିକ ନୁ ଏଣ୍ଡେମିକ କେ ସୋର କରମା, ଆରାମ ସେ ବୁଝି ପାରମା ସବୁ ଜିନିଷ କେ, ଆରାମ ସେ ମନେ ରଖି ପାରମା। ଠିକ୍ ହେନ୍ତା ଇ ପେନ୍ ରୁଟ ରୁ ଆଉ କାଣା ଆମର ଲାଗି ୱାର୍ଡ ବାହାରସି? ଆଉ ୱାର୍ଡ ବାହାରି ପାରସି ପେନେସିଆ। ପେନେସିଆ। ଜାଗାରେ ୱାର୍ଡ ଅଛେ ଆମର ଲାଗି କାଣା? ପେନେସିଆ। ତ ପେନ୍ ବେଲେ ଇ ଜାଗାରେ କାଣା ବୁଝାବା ଆମକୁ? ହୋଲ କିମ୍ବା ଅଲ୍ ବୋଲିକରି କିଛି ବୁଝାବା। ତ ପେନେସିଆ ଆମେ କାହାକେ କହେସୁଁ? A solution or remedy, a solution or remedy for all diseases or difficulties ବୋଲିକରି କୁହାହେସି। ମିନ୍ସ ସବୁ ଡିଜିଜ ଲାଗି, ସବୁ ଡିଫିକଲ୍ଟିଜ ଲାଗି ଯଦି ଗୁଟେ ସଲ୍ୟୁସନ କାମ ଦେଇନେଲା, ଗୁଟେ ରିମେଡି କାମ ଦେଇନେଲା, ତ ତାହାକେ ଆମେ କାଣା ବୋଲିକରି କହେମା? ପେନେସିଆ ବୋଲିକରି କହେମା। ସପୋଜ ଯଦି କୁହା ହେଲା, ଝାଡ଼ା ହଉଛେ, ବାନ୍ତି ହଉଛେ, ପେଟ ଚିଉଛେ, ଗୋଡ଼ ହାତ ଦରଦ ହଉଛେ, ମୁଡ ଚିଉଛେ, ଥଣ୍ଡା ହେଇଛେ, ସବୁ ହେଇଛେ, ବାକି ସେ କାଣା କଲା, ଗୁଟେ ମେଡିସିନ ଖେନେଲା, ଆଉ ଗୁଟେ ମେଡିସିନରେ ସେ କାଣା ହେଇଗଲା, ଠିକ୍ ହେଇଗଲା। ମିନ୍ସ ଗୁଟେ ମେଡିସିନରେ ଠିକ୍ ହେଇଗଲା, ତ ସେ ମେଡିସିନଟା ତାର ଲାଗି କାଣା ହିସାବେ କାମ କଲା? ପାନାସିଆ ହିସାବେ କାମ କଲା। କେନ୍ ହିସାବେ କାମ କଲା? ପାନାସିଆ ହିସାବେ କାମ କଲା। ଠିକ୍ ଏନ୍ତା, ଯେନ୍ତା କି ସପୋଜ ବୟଫ୍ରେଣ୍ଡ ଆଉ ଗର୍ଲଫ୍ରେଣ୍ଡର ଭିତରେ ଝାମେଲା ହେସି, ଲଭ୍ ୟୁ ଟେ କହା କୁହି ହେଇନେଲା, ତାକର ସବୁ ଝାମେଲା କାଣା ହେଇଯାଏସି? ପାର ହେଇଯାଏସି। ତ ତାକର ଲାଗି ସେଟା କାଣା? ପାନାସିଆ। ମା ବାପା ଯେତେ ଦୁଃଖେ ଥିଲେ, ଛୁଆର ମୁହଁରେ ହସି ଟିକେ ଦେଖିନେଲା, ତାକର କାଣା ପାସରି ନେସନ୍? ସବୁ ଦୁଃଖ କେ ପାସରି ନେସନ୍। ତ ସେ ଛୁଆର ହସିଟା ତାକର ସେ ପେରେଣ୍ଟ ଲାଗି କାଣା, ତାକର ପେରେଣ୍ଟସ ଲାଗି କାଣା ସେ ଜାଗାରେ ପାନାସିଆ ହିସାବେ କାମ କରସି। ତ ପାନାସିଆ ବେଲେ କାଣା ହେଲା? A solution for all difficulties or diseases ଆମେ କହିପାରମା ଏ ଜାଗାରେ। ପାନାସିଆ ୱାନ୍ ୱାର୍ଡ ରେ ପଚରାସି। ନେକ୍ସଟ ଅଛେ ଆମର ଲାଗି ଏନ୍ତା panorama. Panorama, panorama. ଯେନ୍ ମାନେ ବି ଆମେ ସ୍ମାର୍ଟଫୋନ ୟୁଜ କରୁଛୁଁ, ଦେଖୁଥିମା କ୍ୟାମେରାରେ ଗୁଟେ ଫିଚର୍ସ ଦଉଛେ ଆମର ଲାଗି ପେନୋରାମା ବୋଲିକରି ଗୁଟେ ମୋଡ ଟେ ଅଛେ, କାଣା? ପେନୋରାମା ମୋଡ ବୋଲିକରି, ଯେନ୍ଥିରେ କି ଆମେ କାଣା କରସୁଁ, ଯଦି ଗୁଟେ ୱାଇଡ ଏରିଆର କିମ୍ବା ଗୁଟେ ୱାଇଡ ରିଜିଅନର କମ୍ପ୍ଲିଟ ଭ୍ୟୁ ନେବାର ଅଛେ ଆମର ଲାଗି, ମାନେ ହୋଲ ଭ୍ୟୁ ଯଦି ନେବାର ଅଛେ, ସେ ଟାଇମରେ ଆମେ କେନ୍ ମୋଡରେ ରଖି ନେଇ ପାରସୁଁ? ପେନୋରାମା ମୋଡରେ ନେଇ ରଖି ପାରସୁଁ। ତ ପେନୋରାମାର ମିନିଂ କାଣା ହେସି? An unbroken view, an unbroken view of a whole region ଆମେ କହିପାରମା। ମିନ୍ସ ଗୁଟେ ପୁରା କମ୍ପ୍ଲିଟ ରିଜିଅନ, ହୋଲ ରିଜିଅନର ଯେତେବେଲେ ଆମେ ଅନବ୍ରୋକେନ ଭ୍ୟୁ ଟେ ନେସୁଁ, ଆମେ ଗୁଟେ ଗୁଟେ କରି ଯଦି ଘିଚମା ବେଲେ ତ ସେଟା ବ୍ରୋକ ହେଇଯିବା ନା, ଭାଙ୍ଗି ଯିବା, ସେ ଜାଗାରେ ବ୍ରେକ୍ ହେଇଯିବା ସେଟା। ତ ଅନବ୍ରୋକେନ ଭ୍ୟୁ ଯଦି ନେବାର ଲାଗି ଆମେ ଚାହେମା, ସେଟାକେ ଆମେ କେନ୍ ମୋଡରେ ରଖବାର ଲାଗି ପଡସି? ପେନୋରାମା। ତ an unbroken view of a whole region ଆମେ କହିପାରମା। ତାର ମିନିଂ କାଣା ହେସି ଆମର ଲାଗି? ପେନୋରାମା, ଯେନ୍ଟା ୱାନ୍ ୱାର୍ଡରେ ତାକେ କହୁଛୁଁ ପେନୋରେମା ବୋଲିକରି। ଠିକ୍ ଏନ୍ତା ୱାର୍ଡ ଆମର ପେନ୍ ରିଲେଟେଡ୍ ଆଉ କାଣା ଅଛି? ପେଣ୍ଡେମୋନିୟମ। ପେଣ୍ଡେମୋନିୟମ। ତ ପେନ୍ ବୋଇଲେ ଏଇ ଜାଗାରେ କାହାକେ ବୁଝଉଛେ? ହୋଲ କେ ବୁଝଉଛେ। ଆମେ ଦେଖିଛୁ ଏଇ ଜାଗାରେ ଡେମୋ ଅଛେ, ଡେମୋ ବୋଇଲେ ଡେମୋସ ରୁ ଆସିଛେ, ଡେମୋଟା ଏଇ ଜାଗାରେ ଯେନ୍ ଆମେ ଦେଖୁଛୁ, ତ ଏଇ ଡେମୋର ମିନିଂ କାଣା ହେସି? ପିପୁଲ ହେସି, ପିପୁଲ ହେସି। ତ ଲୋକ ମାନେ ଯେନ୍ ଗୁଟେ ଜାଗାରେ ଗେଦର ହେଇଥିସନ୍, ସପୋଜ ଗୁଟେ ଜାଗାରେ ଗ୍ୟାଦରିଂ ଟେ ହେଇଥିସନ୍, ସପୋଜ ଗୁଟେ ମଲ ରେ ବହୁତଟେ ଲୋକ ଅଛନ୍, ଭିଡ ଚାଲିଛେ, କିମ୍ବା ଗୁଟେ ରେଲି ରେ କାଣା ଅଛେ, ବହୁତଟେ ଲୋକ ଜମା ହେଇଛନ୍ ଆଉ ରେଲି ରେ ଅଛନ୍ ସେମାନେ ସବେ। କିଏ ଗୁଟେ ଯଦି ସେ ଜାଗାରେ ଗୁଲିଟେ ଫୁଟେଇ ନେଲା କିମ୍ବା କିଏ ଯଦି ଜଣେ ରଡ଼ି ନେଲା, ଏ ଜାଗାରେ ବମ୍ ଅଛେ କି କାଣା ଅଛେ ବୋଲି କରି, ତ ସବୁ ଲୋକ କାଣା ହେସନ୍ ସେ ଜାଗାରେ ହୋ ହାଲ୍ଲା ହେଇକରି ସବ୍ ଇଆଡେ ସିଆଡେ ହେଇଯିବେ। ତ ସେ ଯେନ୍ ହୋ ହାଲ୍ଲାଟା ହେସି ସେ ଜାଗାରେ, ସେ ଯେନ୍ ଦଲା ଚକଟା ହେଇଯାଏସି ସେ ଜାଗାରେ, ତାହାକେ ଆମେ କହେସୁ କାଣା ବୋଲିକରି? ପେଣ୍ଡେମୋନିୟମ ବୋଲିକରି। କିମ୍ବା ଏ କମ୍ପ୍ଲିଟ ଡିସଅର୍ଡର, ଏ କମ୍ପ୍ଲିଟ ଡିସଅର୍ଡର କେ କୁହାହେସି ପେଣ୍ଡେମୋନିୟମ ବୋଲିକରି। କିମ୍ବା ୱାଇଲ୍ଡ ଅପ୍ରୋର, ତାର ମିନିଂ ବି କାଣା ହେସି? ୱାଇଲ୍ଡ ଅପ୍ରୋର, ଯେନ୍ ହୋ ହାଲ୍ଲାଟା ହେସି, ତାହାକେ କହୁଛୁ ଆମେ କାଣା? ପେଣ୍ଡେମୋନିୟମ ବୋଲିକରି। ଆଉ ତାକେ କେଓସ୍ ବୋଲିକରି ବି କୁହାହେସି, ଯେନ୍ଟା କି ଆମେ ଡିସଅର୍ଡର ବୋଲିକରି କହୁଛୁ। କେଓସ୍ ବୋଲିକରି ବି କୁହାହେସି, ଯେନ୍ଟା କି ଆମେ କାଣା ବୋଲି କହୁଛୁ? ଡିସଅର୍ଡର ବୋଲିକରି କହୁଛୁ। ବୁଝି ହେଲା? ତ pain related, pain route ରୁ ହେଇକରି ଯେନ୍ତା ଆମେ ୱାର୍ଡ ମାନେ ଫର୍ମେସନ କରି ପାରୁଛୁ, ଆଉ ବି ୱାର୍ଡ ମାନେ ଅଛେ, ତାହେଲେ ଦେଖମା। ଇ ଜାଗାରେ ଯଦି ଦେଖବାର୍ ଲାଗି ଆମେ ଚାହେମା କାଣା ଅଛେ? ଡେମୋ ଠିକ୍ ଥିଲା, ଯେନ୍ଟା କି ଡେମୋସ୍ ବୋଲିକରି କହୁଛୁ, ପିପୁଲ ଯେନ୍ କହୁଛୁ ଆମେ। ଆଉ କେନ୍ତି ଆମେ ରିଲେଟ କରିକରି ଆଉ ବେଶୀ ୱାର୍ଡ ନିକେ ଯାଇ ପାରମା, ଆମେ ଦେଖମା ଏହାନି ଇ ଡେମୋ କିମ୍ବା ଡେମୋସ୍ ନୁ ହେଇକରି। ଡେମୋସ୍ ଯେନ୍ ରୁଟ ଦେଖୁଛୁ, ଇ ଜାଗାରୁ ଆମେ ଆଉ ୱାର୍ଡ ଫର୍ମେସନ କରି ପାରସୁଁ। କାଣା ଆଉ ୱାର୍ଡ ଫର୍ମେସନ କରି ପାରମା? ଯଦି ଆମେ ଦେଖମା ଇ ଜାଗାରେ ଡେମୋଗ୍ରାଫି ଗୁଟେ ୱାର୍ଡ ଅଛେ, demography, suppose demography. ତ ଆମେ ଡେମୋଗ୍ରାଫି କାହାକେ କହେସୁଁ? ଡେମୋ ବେଲେ ଇହାନି କାହାକେ ବୁଝାବା? ପିପୁଲ କେ ବୁଝାବା। ଗ୍ରାଫି ବେଲେ କାଣାକେ ବୁଝାସି? ଷ୍ଟଡି ଅଫ କିମ୍ବା writing of, study of something କେ ବୁଝାବା କିମ୍ବା writing of something କେ ବୁଝାବା। ତ ଆମେ ଯେନ୍ତା କି ଦେଖିଛୁଁ, ଜିଓଗ୍ରାଫି ବୋଲିକରି କୁହାହେସି। ଜିଓଗ୍ରାଫି ବେଲେ କାଣା? Study of earth। Study of the earth କେ ଆମେ କହୁଛୁ କାଣା ବୋଲିକରି? ଜିଓଗ୍ରାଫି ବୋଲିକରି। ଠିକ୍ ହେନ୍ତା ଇନୁ ଗ୍ରାଫି ଅଛେ ବେଲେ କାଣା ହେଇଥିବା ଆମର ଲାଗି? Study of. Demo ଅଛେ ବେଲେ କାଣା ହେଇଥିବା ଆମର ଲାଗି? ପିପୁଲ। ତ study of population କେ କୁହାହେସି କିମ୍ବା study of people କେ କୁହାହେସି ଆମେ କାଣା ବୋଲିକରି? ଡେମୋଗ୍ରାଫି ବୋଲିକରି। ଯେନ୍ ପୁରା ଡାଟା ନିଆ ହେସି, ପପୁଲେସନ ର ଯେନ୍ ଡାଟା ନିଆ ହେସି, ସେନ୍ସସ୍ ଯେନ୍ କରାହେସି, ସେଟାକେ ଆମେ କହିପାରମା କାଣା ବୋଲିକରି? ଡେମୋଗ୍ରାଫି ବୋଲିକରି କହିପାରମା। Study of population କେ କହେସୁ ଆମେ କାଣା ବୋଲି? ଡେମୋଗ୍ରାଫି ବୋଲିକରି। ଠିକ୍ ହେନ୍ତା ୱାର୍ଡ ଇ ଜାଗାରେ ଆମର ଲାଗି ଅଛେ ଡେମୋନ୍ଷ୍ଟ୍ରେସନ। Demonstration. Demonstration ବେଲେ କାଣା ଆମର ଲାଗି? ଡେମୋନ୍ଷ୍ଟ୍ରେସନ ବେଲେ କାଣା? ଡେମୋ ବେଲେ ପିପୁଲ, ହେ କି ନୁହେସେ? ତ ଡେମୋନ୍ଷ୍ଟ୍ରେସନ ବେଲେ ଆମର ଲାଗି କାଣା ହେସି ଜାଗାରେ? ଡେମୋନ୍ଷ୍ଟ୍ରେଟ କରବାରଟା, ଡେମୋ ବୋଲିକରି ଯେନ୍ ଆମେ କହେସୁଁ। ଡେମୋ ବେଲେ କାଣା? ଦେଖାବାରଟା। କାହାକେ ଆମେ ଦେଖାମା? ଲୋକମାନକୁ ହିଁ ଦେଖାମା ଏ ଜାଗାରେ। ବୁଝି ହେଲା କି ନାଇଁ ହେଲା? ଲୋକମାନକୁ ହିଁ। ଏକ୍ସିବିସନ ଯେନ୍ଟା ଆମେ କହେସୁଁ, ଗୁଟେ ପପୁଲାର ଏକ୍ସିବିସନ ଯେନ୍ଟା କି ଆମେ କହୁଛୁଁ, ତାହାକେ କୁହାହେସି କାଣା ବୋଲିକରି? ଡେମୋନ୍ଷ୍ଟ୍ରେସନ ବୋଲିକରି କୁହାହେସି। ତ ଲୋକମାନକୁ ଦେଖାବାରଟା କେ ହିଁ କୁହାହେସି କାଣା ବୋଲିକରି? ଡେମୋନ୍ଷ୍ଟ୍ରେସନ ବୋଲିକରି। ଡେମୋ ଲାଗିଛେ ପିପୁଲ, ପିପୁଲ ମାନକୁ ଦେଖାବାରଟା କେ କହୁଛୁ ଆମେ କାଣା ବୋଲିକରି? ଡେମୋନ୍ଷ୍ଟ୍ରେସନ ବୋଲିକରି। ଗୁଟେ ପ୍ରାକ୍ଟିକାଲ ଏକ୍ସିବିସନ କିମ୍ବା ପପୁଲାର ଏକ୍ସିବିସନ କେ କୁହାହଉଛି କାଣା ବୋଲିକରି ଏ ଜାଗାରେ? ଡେମୋନ୍ଷ୍ଟ୍ରେସନ ବୋଲିକରି। ଦେଖାବାରଟା, ଏକ୍ସିବିଟ କରବାରଟା। ଡେମୋ ଅଛେ ପିପୁଲ ରୁଟ, ଆରାମ ସେ ଆମେ ଜାନି ପାରମା, ଲୋକକୁ ଦେଖାବାରଟା ସେ ଜାଗାରେ। ଠିକ୍ ଏନ୍ତା ଏ ଜାଗାରୁ ଆମେ ୱାର୍ଡ ବାହାର କରି ପାରସୁଁ କାଣା? ଡେମୋକ୍ରେସି। Democracy. Democracy. ତ କାଣା ଏ ଡେମୋକ୍ରେସି ବେଲେ? ଡେମୋ ବେଲେ ପିପୁଲ। କ୍ରେସି ଯେନ୍ ଆମେ ଦେଖୁଛୁଁ, କ୍ରେସିର ମିନିଂ ହେସି ଆମର ଲାଗି କାଣା? Rule bye. କ୍ରେସି ବେଲେ କାଣା ହେସି ଆମର ଲାଗି? Rule bye. ଆଉ ଆମେ ସଭେ ଜାନିଛୁଁ ଡେମୋକ୍ରେସି ବେଲେ କାଣା ଆମର ଲାଗି? Rule by the people. Rule by the people. କ୍ରେସି ବେଲେ rule bye. Demo ବେଲେ କାଣା ଅଛେ ଆମର ଲାଗି? ପିପୁଲ ଅଛେ। ତ ଡେମୋକ୍ରେସି ଆମେ କାହାକେ କହେମା? Rule Bai the people କେ କହେମା। ତ ଇହାନି ଯେହେତୁ କ୍ରେସିର କଥା ଆସିଛେ, ଆମେ କ୍ରେସିରୁ ରିଲେଟ କରି କରି ଆଉ କାଣା କାଣା ୱାର୍ଡ ଆମେ ନେଇ ପାରମା କେ ଦେଖମା। ଏ ଜାଗାରେ ସପୋଜ ମୁଇଁ ଲେଖଲି କ୍ରେସି। କ୍ରେସି ଯେନ୍ଟା ହେସି ତାର ମିନିଂ କାଣା ହଉଛେ ଆମର ଲାଗି? Rule bye. ଆଉ ଇ କ୍ରେସିଟା ସମାନ ହେ, କ୍ରେସିଟା ସମାନ ହେ କାହା ସାଙ୍ଗେ ଆମର ଲାଗି? ଆର୍କି ସାଙ୍ଗେ, ଆର୍କି। ଆର୍କି ସାଙ୍ଗେ, ଆର୍କି ରୁଟ ଯେନ୍ଟା ହେ, କ୍ରେସି ରୁଟ ବି ସେଟା ଆମର ଲାଗି। ଆର୍କି ବେଲେ ବି କାଣା ହେସି ଆମର ଲାଗି? ରୁଲ ବାୟ ହେସି। ତ କ୍ରେସି କିମ୍ବା ଆର୍କିରୁ ନେଇକରି ଦେଖମା ଆମେ କାଣା ୱାର୍ଡ ପେଇ ପାରମା, କେତେଟା ୱାର୍ଡ ଆମେ ପେଇ ପାରୁଛୁଁ ଯେ ଜାଗାରେ। ଯଦି ଆମେ ଦେଖବାର୍ ଲାଗି ଚାହେମା ବେଲେ କ୍ରେସି ରୁଟରୁ ଆମେ ବହୁତଟେ ୱାର୍ଡ ପାଇ ପାରମା। ଆଉ ଏକ୍ଜାମରେ ଫ୍ରିକ୍ୱେଣ୍ଟଲି ଆସ୍କଡ କ୍ୱେଶ୍ଚନ ଭିତରେ କ୍ରେସି ରୁଟର ୱାର୍ଡ ମାନେ ଆଏସି ଆମର ଲାଗି। ବୁଝି ହେଲା କି ନାଇଁ ହେଲା? ବହୁତ ଥର ଆମକୁ ପଚରା ଯାଇଛେ, କାହାକେ ନେଇକରି? କ୍ରେସି ରୁଟରୁ ଯେନ୍ ୱାର୍ଡ ମାନେ ଫର୍ମେସନ ହେସି, ତାହାକେ ନେଇକରି ଆମକୁ ପଚରାଇଛେ। ଯେନ୍ଟା କି ଡେମୋକ୍ରେସି ହେଲା, ଡେମୋକ୍ରେସି ତ ଇଜି ହେ, ଆମେ ସଭେ ଜାନିଛୁ, ରୁଲ ବାଇ ଦ ପିପୁଲ ହେସି ଇ ଜାଗାରେ ଆମର ଲାଗି। ତ ଠିକ୍ ହେନ୍ତା ଡେମୋକ୍ରେସି ବାଗି ଆଉ ୱାର୍ଡ କାଣା ହେଇପାରବା? ଆଉ ୱାର୍ଡ କାଣା ହେଇପାରବା? ଅଟୋକ୍ରେସି। ସପୋଜ ଇ ଜାଗାରେ ଲେଖା ହେଲା କାଣା? ଅଟୋକ୍ରେସି। ଅଟୋକ୍ରେସି ବେଲେ କାଣା ଆମର ଲାଗି? ସେଟା ଯେନ୍ତା ଗଭର୍ଣ୍ଣମେଣ୍ଟ ବାଇ ଦ ପିପୁଲ କିମ୍ବା ରୁଲ ବାଇ ଦ ପିପୁଲ ଆମେ କହେଲା, ଅଟୋକ୍ରେସି ବେଲେ କାଣା ହେସି ଆମର ଲାଗି? Government by a single person. Government by a single person ଆମେ କହେମା କାଣା ବୋଲିକରି ତାହାକେ? ଅଟୋକ୍ରେସି ବୋଲିକରି। Government by a single person କେ କହିପାରମା ଆମେ, ଜଣେକର ଦ୍ୱାରା ଯଦି ଗଭର୍ଣ୍ଣମେଣ୍ଟ ଚଲାଗଲା, ସବୁ ପାୱାର ସେ ଯଦି ୟୁଜ କରି ପାରଲା, ସବୁ ପାୱାର ଜଣେ ଗୁଟେ ପର୍ସନ ଯଦି ୟୁଜ କରି ପାରଲା, ବୁଝିହେଲା କି ନା? ସବୁ ଅଥରିଟି ଯଦି ଗୁଟେ ପର୍ସନ ଯଦି ୟୁଜ କରି ପାରୁଛେ, ତାହାକେ ଆମେ କହୁଛୁ କାଣା ବୋଲିକରି? ଅଟୋକ୍ରେସି ବୋଲିକରି। ଅଟୋକ୍ରେସି, ଅଟୋକ୍ରେଟିକ ଗଭର୍ଣ୍ଣମେଣ୍ଟ ଏ ବୋଲିକରି ଆମେ କହେସୁଁ। ଅଟୋକ୍ରେଟିକ ଗଭର୍ଣ୍ଣମେଣ୍ଟ ବେଲେ କାଣା? ଗୁଟେ ପର୍ସନର ହାତେ ହିଁ ସବୁ ପାୱାର ଯେନ୍ ଜାଗାରେ ଥିସି। ଯେନ୍ତା ଆମେ ଚାଇନାର କଥା ଦେଖୁଛୁଁ, ସି ଜିନପିଙ୍ଗ ଯେନ୍ତା ଅଛେ, ଇଣ୍ଡିଆରେ ହେନ୍ତା କେତେବେଲେ କେନ୍ତା କୁହାହେସି, ମୋଦି ଯେନ୍ ଅଛନ୍, ମୋଦିର ଗଭର୍ଣ୍ଣମେଣ୍ଟ କେ କୁହାହେସି କାଣା ବୋଲିକରି? ଅଟୋକ୍ରେଟିକ ଗଭର୍ଣ୍ଣମେଣ୍ଟ ଏ ବୋଲିକରି। ତାର ଦ୍ୱାରା ହିଁ ସବୁ ହଉଛେ, ଏକଲା ଚଲଉଛେ ତାର ମନେ ମନେ ସବୁକେ ବୋଲିକରି କୁହାହେସି। ତ ଅଟୋକ୍ରେସି ବେଲେ କାଣା ହେବା? Government by a single person କିମ୍ବା rule by a single person କେ ଆମେ କହେମା କାଣା ବୋଲିକରି? ଅଟୋକ୍ରେସି ବୋଲିକରି। ଠିକ୍ ଏନ୍ତା ଆମର ଲାଗି ୱାର୍ଡ କାଣା ଅଛେ? ଅଲିଗୋକ୍ରେସି। ଅଲିଗୋକ୍ରେସି। ଅଲିଗୋକ୍ରେସି ବେଲେ କାଣା ହେବା ଇ ଜାଗାରେ ଆମର ଲାଗି? ଅଲିଗୋକ୍ରେସି ବେଲେ ହେବା government by a group of few people. Government by a group of few people. ଗୁଟେ ଗ୍ରୁପ ଟେ ରହିବେ, ଆଉ ସେ ଗ୍ରୁପ ରେ କାଣା ହେବେ? ବହୁତ କମ ଜଣ ଥିବେ। କମ ଜଣଙ୍କର ଦ୍ୱାରା, ଗୁଟେ ଗ୍ରୁପ ଦ୍ୱାରା ଯେତେବେଲେ ଗଭର୍ଣ୍ଣମେଣ୍ଟ ଚଲା ଯାଏସି, କିମ୍ବା rule by a group of few people, ଗୁଟେ group of people ଯେତେବେଲେ ରୁଲ କରସନ୍, ତାହାକେ କୁହାହେସି କାଣା ବୋଲିକରି? ଅଲିଗୋକ୍ରେସି ବୋଲିକରି କୁହାହେସି। ଯେତେବେଲେ ଗୁଟେ group of people ଶାସନ କରସନ୍, ତାହାକେ କୁହାହେସି କାଣା ବୋଲି? ଅଲିଗୋକ୍ରେସି ବୋଲିକରି କୁହାହେସି। ଠିକ୍ ଏନ୍ତା ଅଛେ ଆମର ଲାଗି ଆଉ ୱାର୍ଡ କାଣା ଅଛେ? ଜେରୋଣ୍ଟୋକ୍ରେସି। ଜେରୋଣ୍ଟୋକ୍ରେସି। ଜେରୋଣ୍ଟୋ ଯେନ୍ ଇଆଡ଼େ ୱାର୍ଡ ଟେ ଅଛେ, ଜେରୋଣ୍ଟୋ ଆମକୁ କାଣା କେ ବୁଝାସି? ଓଲ୍ଡ କେ ବୁଝାସି। କାଣା କେ ବୁଝାସି? ଓଲ୍ଡ କେ ବୁଝାସି। ତ ଜେରୋଣ୍ଟୋକ୍ରେସି, ଯେନ୍ତା କି ଆମର ଇଣ୍ଡିଆର ସିଚୁଏସନ ଯଦି ଆମେ ଦେଖମା ବେଲେ, ସବୁ ଯେନ୍ ମାନେ ବି ଲିଡର ମାନେ ଆସନ୍ କିମ୍ବା ଯେନ୍ ମାନେ ବି ଗଭର୍ଣ୍ଣମେଣ୍ଟ କେ ଯାଏସନ୍, ପ୍ରାୟ ଆମେ ଦେଖୁଛୁ ଜେନେରାଲି କି ସବୁ କାଣା ରହେସନ୍, ଏଲ୍ଡର ଲୋକ ମାନେ ରହୁଛନ୍, means old people ମାନେ, ଯେନ୍ତା ମନମୋହନ ସିଂ ହେଲା, ଯଦି ଆମେ ଦେଖବାର୍ ଲାଗି ଚାହେମା, ଇହାନି ବି ଯଦି ଦେଖମା ବେଲେ ସବୁ କାଣା ଅଛନ୍ ଆମର ଲାଗି ବୁଢ଼ା ମାନେ ହିଁ ଦେଖବାର୍ ଲାଗି ଆମେ ପାଉଛୁଁ। ବଡ଼ ବଡ଼ ଯେନ୍ ମାନେ ଅଛନ୍, ବଡ଼ ବଡ଼ ପୋର୍ଟଫୋଲିଓ ରେ ଯେନ୍ ମାନେ ଅଛନ୍, ସବୁ କାଣା ଆମର ଲାଗି ବୁଢ଼ା ମାନେ। ବାକି ଅଲଗା କଣ୍ଟ୍ରି ମାନେ ଅଛେ, ଫରେନ୍ କଣ୍ଟ୍ରି ମାନେ ଅଛେ, ଯେନ୍ ଜାଗାରେ କି କାଣା 30 ବର୍ଷିଆ, 35 ବର୍ଷିଆ, 33 ବର୍ଷିଆ, 32 ବର୍ଷିଆ ଟା ମାନେ ହିଁ ପ୍ରାଇମ ମିନିଷ୍ଟର ଅଛନ୍, ପ୍ରେସିଡେଣ୍ଟ ଅଛନ୍, ଆମେ ଦେଖବାର୍ ଲାଗି ପାଇସୁଁ। ବଟ୍ ଆମର ଇନୁ କାଣା ହଉଛେ, ବୁଢ଼ା ମାନେ ଚଲଉଛନ୍ ଶାସନ କେ, ସବୁ କାଣା ବୁଢ଼ା ମାନେ ଚଲଉଛନ୍ ଶାସନ କେ। ତ ଏଟା କୁହାହେସି କାଣା ବୋଲିକରି? ଜେରୋଣ୍ଟୋକ୍ରେସି ବୋଲିକରି, government by old people. Government by old people କିମ୍ବା ରୁଲ ବାଇ ଓଲ୍ଡ ପିପୁଲ କେ କୁହାହେସି କାଣା ବୋଲି? ଜେରୋଣ୍ଟୋକ୍ରେସି ବୋଲିକରି କୁହାହେସି। ବୁଝିହେଲା? ଠିକ୍ ଏନ୍ତା ୱାର୍ଡ ଅଛେ ଆମର ଲାଗି କାଣା? କ୍ଲେପ୍ଟୋକ୍ରେସି। କ୍ଲେପ୍ଟୋକ୍ରେସି। କ୍ଲେପ୍ଟୋକ୍ରେସି ବେଲେ ଆମର ଲାଗି କାଣା? କ୍ଲେପ୍ଟୋ ଯେନ୍ ଜାଗାରେ ଲାଗବା, କ୍ଲେପ୍ଟୋର ମିନିଂ ହେସି thief. Thief related କିଛି ଗୁଟେ ୱାର୍ଡ ହେବା ଏ ଜାଗାରେ ଆମର ଲାଗି। ଥିଫ ବେଲେ କାଣା? ଚୋର ଯେନ୍ଟା କି ଆମେ କହୁଛୁଁ। ତ କ୍ଲେପ୍ଟୋକ୍ରେସି ବେଲେ ଆମେ ଏଟା କାଣା ବୋଲିକରି କହେମା? ଗଭର୍ଣ୍ଣମେଣ୍ଟ ବାଇ କିମ୍ବା rule by the thieves. Rule by the thieves, ଚୋର ମାନେ କହେସନ୍ କି ଆଜ୍ଞା, ଗଭର୍ଣ୍ଣମେଣ୍ଟ ଚୋର ହେ, ସରକାର ଚୋର ହେ ବୋଲିକରି ଯେନ୍ ଜାଗାରେ କହୁଛନ୍, ତାହାକେ ଆମେ କହୁଛୁ କାଣା ବୋଲିକରି? କ୍ଲେପ୍ଟୋକ୍ରେସି ବୋଲିକରି। ଗଭର୍ଣ୍ଣମେଣ୍ଟ ବାଇ ଦ ଥିଭ୍ସ ଯେନ୍ଟା କହୁଛୁ କିମ୍ବା ରୁଲ ବାଇ ଦ ଥିଭ୍ସ କହେଲା ବେଲେ ସେଟା ହେଇଯିବା ଆମର ଲାଗି କାଣା? କ୍ଲେପ୍ଟୋକ୍ରେସି ହେଇଯିବା। ତ କ୍ରେସି ଯେନ୍ ଜାଗାରେ ବି ଲାଗୁଛେ, କ୍ରେସି ଯେନ୍ ଜାଗାରେ ବି ଆମକୁ ଲାଗୁଛେ, କାଣା କେ ବୁଝଉଛେ? ରୁଲ ବାଇ କେ ବୁଝଉଛେ। ବୁଝିଲା କି ନାଇଁ ହେଲା? ଯେନ୍ତା ଏ ଜାଗାରେ ଆମେ ଦେଖୁଛୁଁ, ତାର ଆଗରେ ପ୍ରିଫିକ୍ସ ମାନେ ଲଗେଇ କରି ଆମେ ଦେଖୁଛୁଁ। ତ ଠିକ୍ ଏନ୍ତା ଜଷ୍ଟ ଫର ଫନ୍ ଆମେ ଖାଲି ମଜାକ ଲାଗି ଗୁଟେ ନେଇ ପାରମା କି ମୋଦି ସାଙ୍ଗେ ଯଦି ଆମେ କ୍ରେସି ଲଗେଇ ନେଲା ବେଲେ କାଣା ହେଇଯିବା? Modicracy. Government by Modi, Modi government ଯେନ୍ଟା କୁହାହେସି, କିମ୍ବା ରୁଲ ବାଇ ମୋଦି, ମୋଦି ଶାସନ କରୁଛେ ବୋଲି କୁହାହଉଛେ। ନବୀନରଟା କହିଲେ ନବୀନାକ୍ରେସି, ନବୀନାକ୍ରେସି, ଗଭର୍ଣ୍ଣମେଣ୍ଟ ବାଇ ନବୀନ ଯେନ୍ଟା କି ଆମେ କହୁଛୁଁ, ନବୀନାକ୍ରେସି, ନବୀନ ଗଭର୍ଣ୍ଣମେଣ୍ଟ ଯେନ୍ଟା କି କହେସନ୍। ତ ମଜାକ ହେ, ସେଟା ଇଂଲିଶ ରେ ନାଇଁ ନ ହେନ୍ତା କିଛି। ଆଗକେ ବଢ଼ମା, ଆଉ କାଣା କାଣା ହେଇପାରସି ଆମେ ଦେଖମା। କ୍ଲେପ୍ଟୋକ୍ରେସି ଯେନ୍ତା ଅଛେ, ଠିକ୍ ଏନ୍ତା ଆଉ ୱାର୍ଡ ଅଛେ ଆମର ଲାଗି କାଣା? କେକିଷ୍ଟୋକ୍ରେସି। କେକିଷ୍ଟୋକ୍ରେସି। କେକିଷ୍ଟୋକ୍ରେସି ବେଲେ କାଣା? କେକିଷ୍ଟୋକ୍ରେସି, ଇ ଜାଗାରେ ଯେନ୍ କେକି ଅଛେ, ଇ କେକୋ ରୁଟ୍ ରୁ ଆସିଛେ, ଆଉ କେକୋର ମିନିଂ କାଣା ହେସି ଆମର ଲାଗି? ୱୋଷ୍ଟ ହେସି, ଖରାପ, ୱୋଷ୍ଟ, ବ୍ୟାଡ୍ ଯେନ୍ଟା କି ଆମେ କହୁଛୁଁ। ତ ୱୋଷ୍ଟ, ୱୋଷ୍ଟ, କେକିଷ୍ଟୋକ୍ରେସି ବେଲେ ହେବା ଆମର ଲାଗି କାଣା? Government by the worst, Government by the worst people ଯଦି ଆମେ କହେଲା ଖରାପରୁ ଆଉ ଖରାପ, ଅତି ଖରାପ ପିପୁଲ ମାନେ, ଅତି ଖରାପ ଲୋକ ମାନେ ଯେତେବେଲେ ଶାସନ କରସନ୍, ସେ ଜାଗାକେ କୁହାହେସି କାଣା ବୋଲିକରି? କେକିଷ୍ଟୋକ୍ରେସି ବୋଲିକରି। ୱୋର୍ଷ୍ଟ ଗଭର୍ଣ୍ଣମେଣ୍ଟ ବି କୁହାହେସି, ଶୁଣିଥିବ କେତେବେଲେ କେନ୍ତା। ତ କେକିଷ୍ଟୋକ୍ରେସି ବେଲେ କାଣା ହେବା ଆମର ଲାଗି? ଗଭର୍ଣ୍ଣମେଣ୍ଟ ବାଇ ଦ ୱୋର୍ଷ୍ଟ। ସବୁ ୱାନ୍ ୱାର୍ଡ ସବଷ୍ଟିଟ୍ୟୁସନ ରେ ଆଏସି, ସବୁ ୱାନ୍ ୱାର୍ଡ ସବଷ୍ଟିଟ୍ୟୁସନ ରେ ଆଏସି। ଆଉ ଯଦି ଆମେ ଦେଖମା ପ୍ରିଭିୟସ ଇୟର ର କ୍ୱେଶ୍ଚନ ମାନେ, ତ ଇ ସବୁ ୱାର୍ଡ ମାନେ ପଚରେଇ ସାରିଲାନ, ଆଉ ସବୁବେଲେ ପଚରଉଛେ, ଆଉ ଆଗକେ ବି ଆମକୁ ପଚରାବା ତାହେଲେ ଏକ୍ଜାମ ରେ। ନେକ୍ସଟ ୱାର୍ଡ ଅଛେ ଆମର ଲାଗି କାଣା? ଏରିଷ୍ଟୋକ୍ରେସି। ଏରିଷ୍ଟୋକ୍ରେସି। ଏରିଷ୍ଟୋକ୍ରେସି ବେଲେ କାଣା? ଏରିଷ୍ଟୋକ୍ରେସି ବେଲେ ଆମର ଲାଗି କାଣା? Government by the noble man ଆମେ କହିପାରମା। Government by the noble man. Government by the noble man ବେଲେ କାଣା? ନୋବୁଲ ମେନ୍ ବେଲେ ଆମେ କାହାକେ ବୁଝାସୁଁ? ଯେନ୍ ମାନେ ସୋସାଇଟିରେ ହାଇ ରାଙ୍କ ରେ ଥିସନ୍, ହାୟର ରାଙ୍କ ରେ ସୋସାଇଟିରେ ଯେନ୍ ମାନେ ଥିସନ୍, ନୋବୁଲ ମେନ୍, ଯେନ୍ ମାନଙ୍କୁ ରେସ୍ପେକ୍ଟ ଦିଆ ହଉଛେ, ତାଙ୍କର ପୋଜିସନ ଲାଗି ବୋଲିକି ସେମାନେ ରେସ୍ପେକ୍ଟ ପାଉଛନ୍ ସୋସାଇଟିରେ, କିମ୍ବା ହେରିଡିଟାରୀ ହିସାବେ ସେମାନେ ଗୁଟେ ପୋଜିସନ ରେ ଥିସନ୍ ଆଉ ସେମାନେ ସୋସାଇଟିରୁ higher rank, higher class ହିସାବେ ଜନା ଯାଉଥିସନ୍। ତ ଯେତେବେଲେ ସୋସାଇଟିର ହାୟର କ୍ଲାସ ର ଲୋକମାନଙ୍କର ଦ୍ୱାରା କିମ୍ବା ନୋବୁଲ ମେନ୍ ଯେନ୍ଟା କି ଆମେ କହୁଛୁଁ, ଯେନ୍ ମାନେ କି ରେସ୍ପେକ୍ଟେଡ ଲୋକ ମାନେ ଥିସନ୍, ସେନ୍ତା ଲୋକର ଦ୍ୱାରା ଯେତେବେଲେ ଶାସନ ବ୍ୟବସ୍ଥା ଚଲା ଯାଏସି କିମ୍ବା rule by the noble man ଆମେ ଯାହାକେ କହିପାରମା, ସେଟା କହୁଛୁଁ କାଣା ବୋଲିକିରି? ଏରିଷ୍ଟୋକ୍ରେସି ବୋଲିକିରି। ଗଭର୍ଣ୍ଣମେଣ୍ଟ ବାଇ, ଏକ୍ଜାମ ରେ ଆମକୁ ପଚରାସି, ଆଇଦର ଗଭର୍ଣ୍ଣମେଣ୍ଟ ବାଇ ଦେଇଥିବା କିମ୍ବା ରୁଲ ବାଇ ଦେଇଥିବା ସେ ଜାଗାରେ। ତ ଏରିଷ୍ଟୋକ୍ରେସି ବେଲେ ହେବା ଆମର ଲାଗି କାଣା? ଗଭର୍ଣ୍ଣମେଣ୍ଟ ବାଇ ନୋବୁଲ ମେନ୍ ହେବା ଏ ଜାଗାରେ। ନେକ୍ସଟ ଆସି ଆମର ଲାଗି ୱାର୍ଡ ଷ୍ଟ୍ରେଟୋକ୍ରେସି। ଷ୍ଟ୍ରେଟୋକ୍ରେସି। ଷ୍ଟ୍ରେଟୋକ୍ରେସି ବେଲେ କାଣା ହେବା ଏ ଜାଗାରେ? ଷ୍ଟ୍ରେଟୋକ୍ରେସି ବେଲେ ହେସି government by military chiefs. Government by military chief. ଯେତେବେଲେ ଗୁଟେ ଜାଗାରେ କିମ୍ବା ଗୁଟେ କଣ୍ଟ୍ରିର ମିଲିଟାରୀ ଚିଫ ଟା ଶାସନ ବ୍ୟବସ୍ଥାକେ ଚଲାସି, ତାହାକେ ଆମେ କହେସୁଁ କାଣା ବୋଲିକରି? ଷ୍ଟ୍ରେଟୋକ୍ରେସି ଏ ବୋଲିକରି। ଯେନ୍ତା କି ଆମେ ପାକିସ୍ତାନର ଦେଖମା ବେଲେ, ପାକିସ୍ତାନର ସିଚୁଏସନ କାଣା? ସେ ଜାଗାରେ ଗଭର୍ଣ୍ଣମେଣ୍ଟ କାହାର ହାତେ ଅଛେ actually? Military chief ର ହାତେ ଅଛେ, indirectly military chief ର ହିଁ ହାତେ ଅଛେ। ଯଦି ଆମେ ଦେଖମା ମିଆଁମାରର କଥା, ଡାଇରେକ୍ଟଲି ଇହାନି ମିଲିଟାରୀ ଚିଫ ର ହାତେ ଅଛେ। ତ ମିଆଁମାର ହେଲା, ପାକିସ୍ତାନରେ ଯେତେବେଲେ ଯେନ୍ତା ସିଚୁଏସନ ଆଏସି, ଆମେ ତାହାକେ କାଣା ବୋଲିକରି କହିପାରମା? ଷ୍ଟ୍ରେଟୋକ୍ରେସି ବୋଲିକରି। ଗଭର୍ଣ୍ଣମେଣ୍ଟ ବାଇ ମିଲିଟାରୀ ଚିଫ ଯେନ୍ ଜାଗାରେ ହେଲା, କିମ୍ବା rule by the military chief ଯେତେବେଲେ ଆମେ କହୁଛୁଁ, ସେଟା କହେଲା ଷ୍ଟ୍ରେଟୋକ୍ରେସି ବୋଲିକରି। ଠିକ୍, ତା ୱାର୍ଡ ଅଛେ ଆମର ଲାଗି କାଣା? ପ୍ଲୁଟୋକ୍ରେସି। ପ୍ଲୁଟୋକ୍ରେସି। ତ କାହାକେ ଆମେ ପ୍ଲୁଟୋକ୍ରେସି ବୋଲିକରି କହେମା? Government by the rich. Government by the rich. ଯେତେବେଲେ ଧନୀ ଲୋକମାନଙ୍କର ଦ୍ୱାରା ଗଭର୍ଣ୍ଣମେଣ୍ଟ ଚଲା ଯାଏସି, ଧନୀ ଲୋକମାନେ ଯେତେବେଲେ ଶାସନ କରସନ୍, ତାହାକେ ଆମେ କହୁଛୁ କାଣା ବୋଲିକରି? ପ୍ଲୁଟୋକ୍ରେସି ବୋଲିକରି। ଆଉ ତାର ସମାନ ମିନିଂ ର ଆଉ ଗୁଟେ ୱାର୍ଡ ଅଛେ ଆମର ଲାଗି କାଣା? ଟିମୋକ୍ରେସି। ଟିମୋକ୍ରେସି। ଟିମୋକ୍ରେସି ବେଲେ କାଣା? Government by the property owners. Property owners means ଯାହାର ହାତେ ସମ୍ପତ୍ତି ଅଛେ, ଯାହାର ହାତେ ପ୍ରପର୍ଟି ଅଛେ କଣ୍ଟ୍ରିର, ସେମାନଙ୍କର ଦ୍ୱାରା ଯଦି ଶାସନ ବ୍ୟବସ୍ଥାଟା ଚଲାଗଲା, ଗଭର୍ଣ୍ଣମେଣ୍ଟ ଯଦି ଚଲାଗଲା, ବେଲେ ତାହାକେ ଆମେ କହୁଛୁ କାଣା ବୋଲିକରି? ଟିମୋକ୍ରେସି ବୋଲିକରି। ତ ଗଭର୍ଣ୍ଣମେଣ୍ଟ କେ କ୍ରିଟିସାଇଜ କେତେବେଲେ କେନ୍ତା କରା ବି ହେସି, ଇଣ୍ଡିଆରେ ବି କରା ହଉଛେ କ୍ରିଟିସାଇଜ, ଯେନ୍ତା କି ଅମ୍ବାନୀ ନାଁରେ ହେଲା କି ଆଉ ବି କାହାର ନାଁରେ ହେଲା, ତାକର ହାତେ ଚାଲିଛେ ଗଭର୍ଣ୍ଣମେଣ୍ଟ ବୋଲିକରି ଯେନ୍ କୁହା ହଉଛେ, ସେ ଆମର କେନ୍ଥିରେ ଯିବା? ଟିମୋକ୍ରେସିରେ ଯିବା। Government by the property owners ମାନଙ୍କର ହାତେ ଯଦି ଗଭର୍ଣ୍ଣମେଣ୍ଟଟା ରହିଲା, ଶାସନ ବ୍ୟବସ୍ଥାଟା ଯଦି ରହିଗଲା, ତାହାକେ ଆମେ କହୁଛୁ କାଣା? ଟିମୋକ୍ରେସି ବୋଲିକରି କୁହା ହଉଛେ। ଠିକ୍, ଏନ୍ତା ୱାର୍ଡ ଆମର ଲାଗି ଆଉ କାଣା ଅଛେ? ବ୍ୟୁରୋକ୍ରେସି। Bureaucracy. Bureaucracy ବେଲେ କାଣା ହେସି? Government by the unelected officials. Unelected officials ମାନେ କାଣା? ଯେନ୍ ଅଫିସର ମାନଙ୍କର ଦ୍ୱାରା ଯଦି ଗୁଟେ ଜାଗାରେ ଶାସନ ବ୍ୟବସ୍ଥାଟା ଚଲାଗଲା, ଅଫିସର ମାନେ ଯଦି ସେ ଜାଗାରେ ଶାସନ କଲେ, ସପୋଜ ଆମେ ଓଡ଼ିଶାର ଏକ୍ଜାମ୍ପଲ ଯଦି ନେମା ବେଲେ, ଓଡ଼ିଶାରେ କାଣା କୁହାହେସି? ଭିକେ ପାଣ୍ଡିଆନ ଯେନ୍ ଅଛେ ସେକ୍ରେଟାରୀ କାହାର? ନବୀନ ପଟ୍ଟନାୟକର। ଭିକେ ପାଣ୍ଡିଆନ ଯେନ୍ ନବୀନ ପଟ୍ଟନାୟକର ସେକ୍ରେଟାରୀ ଅଛେ, ତାହାକେ କୁହାହେସି କାଣା ବୋଲିକରି? ତାର ହାତେ ସବୁ ଅଛେ ବୋଲିକରି। ଯାହା ଇମ୍ପୋର୍ଟାଣ୍ଟ ଡିସିଜନ ମାନେ ଅଛେ, କିଏ ନଉଛେ ବୋଲିକରି କୁହା ହଉଛେ? ଭିକେ ପାଣ୍ଡିଆନ ନଉଛେ ବୋଲିକରି କୁହା ହଉଛେ। ସଭେ ଡରୁଛନ୍, କାହାକେ ଡରୁଛନ୍? ଭିକେ ପାଣ୍ଡିଆନ କେ ଡରୁଛନ୍ ଇ ଜାଗାରେ। ତ ବ୍ୟୁରୋକ୍ରେଟ ଆସେ, ଆଇଏଏସ୍ ଅଫିସର ଟେ ଆସେ, ବଟ ଯଦି ଆମେ ଦେଖମା ବେଲେ କଣ୍ଟ୍ରୋଲ ରେ ରଖି ନେଇଛେ କାହାକେ? ଗଭର୍ଣ୍ଣମେଣ୍ଟ କେ କଣ୍ଟ୍ରୋଲ ରେ ରଖି ନେଇଛେ ବୋଲିକରି କୁହା ହେସି। ଆମର ଆଦେ ତ ପ୍ରୁଫ ନାଇଁ ନ, ଆମେ କହି ନା ପାରୁ ସେନ୍ତା, ବଟ କୁହା ଯାଏସି ହେନ୍ତା। ତ ଆମେ ସେଟା କାଣା ଏ ବୋଲିକରି କହିପାରମା? ବ୍ୟୁରୋକ୍ରେସି ଏ ବୋଲିକରି, ଇନଡାଇରେକ୍ଟଲି ବ୍ୟୁରୋକ୍ରେସି ଏ। ଏ ଜାଗାରେ ଗଭର୍ଣ୍ଣମେଣ୍ଟ ବାଇ ଦ ଯେତେବେଲେ ଅନଇଲେକ୍ଟେଡ ଅଫିସିଆଲ୍ସ, ଆପଏଣ୍ଟେଡ ଅଫିସର ମାନେ ଯେତେବେଲେ ସେ ଜାଗାରେ ଆମର ଲାଗି କାଣା କରୁଛନ୍? ଶାସନ ବ୍ୟବସ୍ଥାକେ ଚଲଉଛନ୍, ତାହାକେ ଆମେ କହୁଛୁ କାଣା ବୋଲିକରି? ବ୍ୟୁରୋକ୍ରେସି ବୋଲିକରି କୁହା ହଉଛେ। ଠିକ୍, ଏନ୍ତା ଆଉ ୱାର୍ଡ ଅଛେ ଆମର ଲାଗି କାଣା? ଆଉ ବହୁତେ ୱାର୍ଡ ଅଛେ, ତାହେଲେ ନୁହେଁ ସରେ। ଜେନୋକ୍ରେସି। ଜେନୋକ୍ରେସି। ଇ ଯେନ୍ ଜେନୋ ଦେଖୁଛୁଁ, ଜେନ୍, ଇ ବୁଝାସି ଆମକୁ କାହାକେ? ଫରେନ କେ ବୁଝାସି, ଫରେନର୍ସ କେ ବୁଝାସି। ତ କାଣା ହେଇଯିବା ଏ ଜାଗାରେ? ଜେନୋକ୍ରେସି ବେଲେ government by the foreigners, government by the foreigners କିମ୍ବା rule by the foreigners ଯଦି କହିଲା ଆମେ ବେଲେ ସେଟା କାଣା? ଜେନୋକ୍ରେସି। ତ before independence, independence ର ଆଗରୁ ଇଣ୍ଡିଆ ଯଦି ଆମେ ଦେଖମା ବେଲେ କାଣା ଥିଲା ଆମର ଲାଗି? ଜେନୋକ୍ରେସି ଥିଲା। ଫରେନର ମାନେ ଇଣ୍ଡିଆରେ କାଣା କରୁଥିଲେ? ରୁଲ କରୁଥିଲେ। ତ ତାହାକେ ଆମେ କହିପାରମା କାଣା ବୋଲିକରି? ଜେନୋକ୍ରେସି। Government by the foreigners ଯେନ୍ଟା କହୁଛୁ ସେ ଆମର ଲାଗି କାଣା ହୋ? ଜେନୋକ୍ରେସି। ବୁଝି ହେଲା କି ନାଇଁ ହେଲା? ଠିକ୍ ହେନ୍ତା ୱାର୍ଡ ଅଛେ ଏ ଜାଗାରେ ଆମର ଲାଗି ଆଉ କାଣା? କ୍ରେସି ରେ ଆମେ ଏତ୍କି ଦେଖି ତ ମୁଇଁ ଆଉ କହେମି ତେଲ କ୍ରେସି ରେ ୱାର୍ଡ। କ୍ରେସି ରେ ୱାର୍ଡ କହୁଛେ ତେଲ, ଯେହେତୁ ଆର୍କି ବେଲେ ବି ଆମର ଲାଗି କାଣା? ଆର୍କି ବେଲେ ବି ଆମର ଲାଗି କାଣା ଏ ଜାଗାରେ? ରୁଲ ବାୟ କେ ବୁଝଉଛେ। ସେ ହିସାବେ ଆମେ ଲେଖି ପାରସୁଁ ଗୁଟେ ୱାର୍ଡ, ଦେଖିଛୁ ଆମେ ଗୁଟେ ୱାର୍ଡ ଯେନ୍ଟା କହୁଛୁ କାଣା? ମୋନାର୍କି ବୋଲିକରି। ମୋନାର୍କି ବେଲେ କାଣା ହେସି ଆମର ଲାଗି? ମୋନାର୍କି ବେଲେ ହେସି rule by a king or queen. Rule by a king or queen. ଯେତେବେଲେ ଗୁଟେ ଜାଗାରେ କିଙ୍ଗ ଟେ କିମ୍ବା କୁଇନ ଟେ ଶାସନ ବ୍ୟବସ୍ଥା କେ ଚଲାସି କିମ୍ବା କିଙ୍ଗ ଅର କୁଇନ ଟା ସେ ଜାଗାରେ ଯେତେବେଲେ ହେଡ ହେସି, ତାହାକେ ଆମେ କାଣା ବୋଲିକରି କହେସୁଁ? ମୋନାର୍କି ବୋଲିକରି କହେସୁଁ। ଯେନ୍ତା କି ଆମେ ଦେଖମା ବେଲେ ସପୋଜ ଇଂଲଣ୍ଡ ର କେସ କେ ଯଦି ଆମେ ଯିମା, ତ ଇଂଲଣ୍ଡ ର ଯେନ୍ କନଷ୍ଟିଟ୍ୟୁସନାଲ ହେଡ ଆମେ ଦେଖୁଛୁ, ଇହାନି ବି କିଏ ଅଛେ ତାହେଲେ ସେ ଜାଗାର କିଙ୍ଗ କିମ୍ବା କୁଇନ ରେସ୍ପେକ୍ଟିଭ ଯେ ଅଛେ, କିଙ୍ଗ କୁଇନ ଯେ ଅଛେ, ସେ ରହୁଛେ ଆମର କାଣା? ହେଡ ରହୁଛେ ସେ ଜାଗାରେ। ତ ଯେନ୍ ଜାଗାରେ ସେ ହେଡ ଟା କାଣା ହେଲା ଆମର ଲାଗି? କିଙ୍ଗ ଅର କୁଇନ ହେଲା, ତାହାକେ ଆମେ କହୁଛୁ କାଣା ବୋଲିକରି? ମୋନାର୍କିଆଲ ଗଭର୍ଣ୍ଣମେଣ୍ଟ ବୋଲିକରି। ତ government by a king or queen କେ ଆମେ କାଣା ବୋଲିକରି କହିପାରମା? ମୋନାର୍କି ବୋଲିକରି। ଠିକ୍ ଏନ୍ତା ୱାର୍ଡ ଅଛେ ମାନେ କାଣା? ପେଟ୍ରିଆର୍କି। ପେଟ୍ରିଆର୍କି। ପେଟ୍ରିଆର୍କି ବେଲେ କାଣା? ପେଟ୍ରି ଯେନ୍ ରୁଟ ଅଛେ ଏ ଜାଗାରେ କାହାକେ ବୁଝାସି? ଫାଦର କେ ବୁଝାସି କିମ୍ବା ମେଲ କେ ବୁଝାସି କରି। ତ ମେଲ ମାନେ ଯେନ୍ ଜାଗାରେ ହେଡ ହଉଛନ୍, ମେଲ ମାନେ ଯଦି ଯେନ୍ ଜାଗାରେ ହେଡ ହେଲେ, ଆଉ ତାକର ଯେନ୍ ସେ ପ୍ରପର୍ଟି ଟା ରହେବା କିମ୍ବା ତାକର ସେ ଯେନ୍ ପୋଜିସନ ଟା ରହେବା, କାହାର ନିକେ ଆସବା? ହେରିଡିଟାରୀ ମେଲ କ୍ୟାଣ୍ଡିଡେଟ ନିକେ ହିଁ ଆସବା। ମିନ୍ସ ତାର ଯେନ୍ ଡିସେଣ୍ଡେଣ୍ଟ ଟା ହେବା ବି ଗୁଟେ ମେଲ ଟେ ହିଁ ହେବା ଏ ଜାଗାରେ। ତ ପେଟ୍ରିଆର୍କାଲ ସୋସାଇଟି ଆମର ଇଣ୍ଡିଆରେ କମନ ହେ, ସବୁ ଜାଗାରେ ଆମେ ଦେଖବାର୍ ଲାଗି ପାଉଛୁଁ, ଯେନ୍ ଜାଗାରେ କି ମେଲ ମାନେ ହିଁ ଫ୍ୟାମିଲି ର ହେଡ ହଉଛନ୍, ସୋସାଇଟି ର ହେଡ ଆମେ ଦେଖବାର୍ କେ ପାଉଛୁଁ। ଠିକ୍ ଏନ୍ତା ଅଛେ କାଣା ଆମର ଲାଗି ୱାର୍ଡ? ମେଟ୍ରିଆର୍କି। ମେଟ୍ରିଆର୍କି। ମେଟ୍ରିଆର୍କି ବେଲେ ଏ ଜାଗାରେ ଆମର ଲାଗି କାଣା? ଗୁଟେ society, a system of society in which a female or the mother is the head. ମା ସେ ଜାଗାରେ ହେଡ ହେବା ଫ୍ୟାମିଲି ର, କିମ୍ବା ଫିମେଲ କ୍ୟାଣ୍ଡିଡେଟ ଟା ଯେନ୍ଟା ଏଲ୍ଡେଷ୍ଟ ଫିମେଲ କ୍ୟାଣ୍ଡିଡେଟ ଥିବା, ସେ ହିଁ ସେ ଜାଗାର ହେଡ ହେବା। ଆଉ ତାର ଯେନ୍ ଡିସେଣ୍ଡେଣ୍ଟ ମାନେ ବି ହେବେ, ସେ ଫ୍ୟାମିଲି ର ଯେନ୍ ହେଡ ହେବେ, ଡିସେଣ୍ଡେଣ୍ଟ ମାନେ ବି, ତାର ପରେ ଆଉ ଯେନ୍ ହେଡ ହେବାଟା ବି ଫେର୍ କିଏ ହେବା ଆମର ଲାଗି? ଫେର୍ ଗୁଟେ ଫିମେଲ ଟେ ହିଁ ହେବା, ତାର ପରେ ଯେ ସିନିୟର ଥିବା। ତ ଆମେ ଯେନ୍ ଦେଖମା ଗୁଟେ ସୋସାଇଟି କିମ୍ବା ଫ୍ୟାମିଲି କେ ଯଦି କିଏ ଚଲାଲେ, ଫିମେଲ ମାନେ ଚଲାଲେ ବେଲେ ତାହାକେ ଆମେ କହୁଛୁ ମେଟ୍ରିଆର୍କାଲ ସୋସାଇଟି ବୋଲିକରି, ଆଉ ସେ ଜାଗାରେ ମେଟ୍ରିଆର୍କି ଚାଲିଛେ ବୋଲିକରି। ଇଣ୍ଡିଆରେ ଯଦି ଆମେ ଦେଖମା ବେଲେ ବହୁତ କମ ଜାଗାରେ ଆମକୁ ମେଟ୍ରିଆର୍କାଲ ସୋସାଇଟି ଦେଖବାର୍ ଲାଗି ମିଲସି। ଯେନ୍ତା କି ସପୋଜ ମେଘାଳୟର ଆମେ ଗୁଟେ ଟ୍ରାଇବ, ଏକ୍ଜାମ ରେ ଆମକୁ ପଚରାସି କି ଖାସି ଟ୍ରାଇବ କେନ୍ ଷ୍ଟେଟ ରୁ ବିଲଙ୍ଗ କରସନ୍ ବୋଲିକରି। ତ ଖାସି ଟ୍ରାଇବ କେନ୍ ଷ୍ଟେଟ ରୁ ଆକ୍ଚୁଆଲି? ଖାସି, ଗାରୋ, ଇ ଟ୍ରାଇବ ମାନେ କେନ୍ ଇଲାନ ବୋଲେ ମେଘାଳୟର। ଖାସି ଗାରୋ ଟ୍ରାଇବ ମେଘାଳୟର, ତା ସାଙ୍ଗେ ସାଙ୍ଗେ ନାୟର ଟ୍ରାଇବ ଗୁଟେ ଅଛେ କେରଳାର ଯଦି ଦେଖମା, ସେ ଟ୍ରାଇବ ମାନେ ଯେନ୍ ଅଛନ୍, ସେ ଟ୍ରାଇବ ମାନଙ୍କର ସୋସାଇଟି ଟା କେନ୍ତା ସୋସାଇଟି ଆମର ଲାଗି? ମେଟ୍ରିଆର୍କାଲ ସୋସାଇଟି ହେ। ମିନ୍ସ ସେ ଜାଗାରେ ଯେନ୍ ଫ୍ୟାମିଲି ର ହେଡ ଟା ହେବା, କିଏ ହେବା ଆମର ଲାଗି ହୋ? ସେନିର୍ ଏଲ୍ଡେଷ୍ଟ ଫିମେଲ କ୍ୟାଣ୍ଡିଡେଟ ଯେ ଥିବା, ସେ ହିଁ ହେଡ ହେବା। ଆଉ ତାର ଯେନ୍ ଡିସେଣ୍ଡେଣ୍ଟ ଟା ହେବା, ତାର ଯେନ୍ ସମ୍ପତ୍ତିର ଅଧିକାରୀ ଯେ ହେବା, ସେ ବି ଆମର ଲାଗି କାଣା ହେବା? ଉତ୍ତରାଧିକାରୀ ଯେ ହେବା, ସେ ବି ଆମର ଲାଗି କାଣା ହେବା? ଗୁଟେ ଫିମେଲ ଟେ ହିଁ ହେବା, ତାର ପରେ ଯେ ସିନିୟର ଥିବା। ତ ମେଟ୍ରିଆର୍କାଲ ସୋସାଇଟି ରେ କାଣା ହେସି? ଫିମେଲ ହେଡ ଆମେ ଦେଖବାର୍ ଲାଗି ପାଏସୁଁ। ପେଟ୍ରିଆର୍କାଲ ସୋସାଇଟି ରେ ଆମେ କାହାକେ ଦେଖବାର୍ ଲାଗି ପାଏସୁଁ? ମେଲ ହେଡ କେ ଆମେ ଦେଖବାର୍ ଲାଗି ପାଏସୁଁ। ଠିକ୍ ଏନ୍ତା ୱାର୍ଡ ଅଛେ ଏ ଜାଗାରେ ଆମର ଲାଗି କାଣା? ଡାୟାର୍କି। ଡାୟାର୍କି। ଡାୟାର୍କି ବେଲେ ଏ ଜାଗାରେ ଆମର ଲାଗି କାଣା? ଡାୟାର୍କି ଯେନ୍ ୱାର୍ଡ ଦେଖୁଛୁ, ଏ ଜାଗାରେ ଡାୟା ବେଲେ ଡବଲ କେ ବୁଝାସି, ଡୁଏଲ କେ ବୁଝାସି, ଆର୍କି ବେଲେ ରୁଲ କେ ବୁଝାଉଛେ କିମ୍ବା ଗଭର୍ଣ୍ଣମେଣ୍ଟ କେ ବୁଝାଉଛେ ଏ ଜାଗାରେ ଆମର ଲାଗି। ରୁଲ ବାୟ କିମ୍ବା ଗଭର୍ଣ୍ଣମେଣ୍ଟ କେ ବୁଝାଉଛେ। ତ ଡାୟାର୍କି ଯେନ୍ ଆମେ କହୁଛୁ, ଡାୟାର୍କି ର ମିନିଂ କାଣା ହେସି ଏ ଜାଗାରେ ଆମର ଲାଗି? ଯେନ୍ ଜାଗାରେ ଆମେ ଡୁଏଲ ଗଭର୍ଣ୍ଣମେଣ୍ଟ ଦେଖବାର୍ ଲାଗି ପାଏସୁଁ। ଡୁଏଲ ଗଭର୍ଣ୍ଣମେଣ୍ଟ କାଣା ହେ? ଯଦି ଆମେ ଦେଖମା ବେଲେ 1919 ର ଆକ୍ଟ ରେ, 1919 ର government of India act ରେ ଗୁଟେ ପ୍ରୋଭିନ୍ସିଆଲ ଡାୟାର୍କି ବୋଲିକି ଲାଗୁ କରାହେଇଥିଲା। ହିଷ୍ଟ୍ରି ଯେତେବେଲେ ଆମେ ପଢମା ଦେଖମା, ବ୍ରିଟିଶ ମାନେ ଲାଗୁ କରିଥିଲେ। ମଣ୍ଟେଗୋ ଚେମ୍ସଫୋର୍ଡ ର ଯେନ୍ ଗୁଟେ ଆକ୍ଟ ଆସିଥିଲା, 1919 ର government of India act ବି କୁହାହେସି। ସେ ହିସାବେ ପ୍ରୋଭିନ୍ସ ମାନକୁ ଡାୟାର୍କି ଲାଗୁ କରିଥିଲେ, means dual government ଲାଗୁ କରିଥିଲେ। ଡୁଏଲ ଗଭର୍ଣ୍ଣମେଣ୍ଟ ବେଲେ କାଣା ହେବା? ଗୁଟେ ପାର୍ଟ ହେବା ଯେ କି ଆକାଉଣ୍ଟେବଲ ହେବା ଲୋକ ମାନକୁ, ଆଉ ଗୁଟେ ପାର୍ଟ ହେବା ଯେ କି ଅନଆକାଉଣ୍ଟେବଲ ହେବା। ମିନ୍ସ ସେ ଜାଗାରେ ଦୁଇଟା ସବଜେକ୍ଟ ବି ରଖା ହଉଥିଲା, ଗୁଟେ କେ ରିଜର୍ଭ ସବଜେକ୍ଟ ଆଉ ଗୁଟେ କେ ଟ୍ରାନ୍ସଫର ସବଜେକ୍ଟ। ବହୁତ କିଛି ଅଛେ ସେ ଭିତରେ, ଯେତେବେଲେ ଆମେ ପଢମା ସେଟା ଦେଖମା ଡିଟେଲ୍ସ ରେ। ବଟ ଡାୟାର୍କି ବେଲେ କାଣା ଏ ଜାଗାରେ? Dual government. ଯଦି ଆମେ ଡୁଏଲ ଗଭର୍ଣ୍ଣମେଣ୍ଟର ୱାନ୍ ୱାର୍ଡ ଯଦି ଦେଖମା ବେଲେ କାଣା ହେବା ଆମର ଲାଗି? ଡାୟାର୍କି ହେବା। ଠିକ ଏନ୍ତା ୱାର୍ଡ ଅଛେ ଆମର ଲାଗି କାଣା? ହାୟରାର୍କି। ହାୟରାର୍କି ବେଲେ କାଣା ହେସି ଇ ଜାଗାରେ? ହାୟରାର୍କି ବେଲେ କାଣାକେ ବୁଝାସି? ରାଙ୍କିଙ୍ଗକେ ବୁଝାସି। ରାଙ୍କିଙ୍ଗ ବାୟ ପୋଜିସନକେ ବୁଝାସି କିମ୍ବା ରାଙ୍କିଙ୍ଗ ବାୟ ପାୱାରକେ ବୁଝାସି। ଇ ଜାଗାରେ ଆମର ଲାଗି ରାଙ୍କିଙ୍ଗ ବାୟ ପାୱାରକେ ବୁଝାସି କାହାକେ? ହାୟରାର୍କି ଆମେ ଯେନ୍ଟାକେ କହୁଛୁଁ। ଇଣ୍ଡିଆର ଯଦି ଆମେ ଦେଖମା, ହାୟରାର୍କିକାଲ ଅର୍ଡରରେ ଯଦି ଆମେ ଦେଖମା, କାହାକେ ଦେଖମା? ଯେନ୍ଟାକି କୁହାହେସି order of precedence ବି ବୋଲିକରି କୁହାହେସି, ଅର୍ଡର ଅଫ ପ୍ରେସିଡେନ୍ସ ବି ବୋଲିକରି କୁହାହେସି। ତ ଇଣ୍ଡିଆର ଫାର୍ଷ୍ଟ ଯଦି ଆମେ ରାଙ୍କିଙ୍ଗ ଦେଖମା ବେଲେ ପହେଲା କିଏ ଆଏସି ଯଦି ଦେଖମା ବେଲେ ଅର୍ଡର ଅଫ ପ୍ରେସିଡେନ୍ସ ହିସାବେ କିମ୍ବା ହାୟରାର୍କିରେ ଯଦି ଆମେ ଦେଖମା ବେଲେ କିଏ ଆଏସି ଆମର? First citizen of India ବି କହେସୁଁ ଆମେ, ଏକ୍ଜାମରେ ପଚରାସି ପଲିଟିରେ, first citizen of India କୁହାହେସି, ପ୍ରେସିଡେଣ୍ଟ ଅଫ ଇଣ୍ଡିଆକେ କୁହାହେସି। ଠିକ ଏନ୍ତା ସେକେଣ୍ଡ ପୋଜିସନରେ Vice President of India, third ପୋଜିସନରେ prime minister of India. ବୁଝି ହେଲା କି ନାଇଁ ହେଲା? ତ ଆଗକେ ଆଉ ବି ଅଛେ, ଆମେ ଦେଖମା ସେଟା ଯେତେବେଲେ ପଲିଟି ପଢମା। ତ ଆମେ ଯେନ୍ ଦେଖୁଛୁ ଅର୍ଡର ଅଫ ପ୍ରେସିଡେନ୍ସ କିମ୍ବା ହାୟରାର୍କି ବି କହୁଛୁ ଇ ଜାଗାରେ, ହାୟରାର୍କି ବେଲେ କାଣା? ରାଙ୍କିଙ୍ଗ, ରାଙ୍କିଙ୍ଗ ବାୟ ପାୱାର। ତାର ପାୱାର ହିସାବେ ତାହାକେ ରାଙ୍କ ଯେନ୍ ଦିଆହେସି ତାହାକେ ଆମେ କହୁଛୁ କାଣା ବୋଲିକରି? ହାୟରାର୍କି ବୋଲିକରି। ତ ଆର୍କି ରିଲେଟେଡ ୱାର୍ଡ ମାନେ ବି ଇଟା ଥିଲା, ବଟ ମୁଇଁ କାହାର ଅଛେ ତେଲେ ବୋଲିକରି କହୁଥିଲି, ବ୍ୟୁରୋକ୍ରେସି ଯେନ୍ ଆସିଥିଲା, ଇନୁ କ୍ରେସି ରୁଟର ବି ଆଉ ୱାର୍ଡ ଅଛେ ତେଲେ ବୋଲିକରି ଆମେ କହୁଥିଲି। ତ କ୍ରେସି ରୁଟର ଆଉ କାଣା ୱାର୍ଡ ଅଛେ ତେଲେ? ଥିଓକ୍ରେସି ଗୁଟେ ୱାର୍ଡ ଅଛେ ଏ ଜାଗାରେ ଆମର। କାଣା? ଥିଓକ୍ରେସି। ଥିଓକ୍ରେସି। ଥିଓକ୍ରେସି ବେଲେ କାଣା ହେବା ଏ ଜାଗାରେ ଆମର ଲାଗି? ଥିଓ ବେଲେ ବୁଝାସି, ଗଡକେ ବୁଝାସି। ତ ଗଭର୍ଣ୍ଣମେଣ୍ଟ ବାୟ ଗଡ କହି ପାରମା, ଭଗବାନଙ୍କର ଦ୍ୱାରା ଯେନ୍ ଗଭର୍ଣ୍ଣମେଣ୍ଟଟା ଚାଲସି, କିମ୍ବା government by the representatives of God। Representatives of God ଆମେ କାହାକେ କହେସୁଁ? ରିପ୍ରେଜେଣ୍ଟେଟିଭ୍ସ ଅଫ ଗଡ ଆମେ କାହାକେ କହେସୁଁ? ପ୍ରିଷ୍ଟ ମାନକୁ କୁହା ହଉଛେ, କିମ୍ବା କ୍ଲର୍ଜି ଯେନ୍ଟା ଆମେ କହେସୁଁ, ପୁରୋହିତ ମାନକୁ କୁହା ହଉଛେ ବୋଲିକରି କୁହାହେସି। ଯେନ୍ ଅକ୍ଷୟ କୁମାରର ଯେନ୍ ମୁଭିଟେ ଅଛେ, ପରେଶ ରାୱଲ, ଅକ୍ଷୟ କୁମାର ଯେନ୍ ଅଛନ୍, ସେଥିରେ କହୁଥିସନ୍, ଆମେ କାଣା ବୋଲିକରି ଭଗବାନଙ୍କର ରିପ୍ରେଜେଣ୍ଟେଟିଭ ଆଉଁ ବୋଲିକରି କହୁଥିସନ୍। ତ ସେ ଜାଗାରେ କ୍ଲେମ କରିଥିସି ପରେଶ ରାୱଲ ଯେନ୍ କିମ୍ବା କ୍ଲେମ କରିଥିସି କାଣା ବୋଲିକରି, ତୁମେ ଯଦି ଭଗବାନଙ୍କର ରିପ୍ରେଜେଣ୍ଟେଟିଭ ହବ ବୋଲେ ତୁମେ ଦିଅ ବୋଲିକରି କହିଥିସି ସେ ତାକୁ, ମୋର ଯେନ୍ କ୍ଷୟକ୍ଷତିଟା ହୋଇଛେ ବୋଲିକରି। ତ ସେ ହିସାବେ କୁହାହେସି ଯେନ୍ ଜାଗାରେ government of representative of God ଯେନ୍ ଜାଗାରେ ରହୁଛେ, ତାହାକେ ଆମେ କହୁଛୁଁ ଥିଓକ୍ରେସି ବୋଲିକରି। ମିନ୍ସ ଥିଓ ବେଲେ କାହାକେ ବୁଝାଉଛେ ଆମର ଇନୁ? ଗଡକେ ବୁଝାଉଛେ। ବୁଝି ହେଲା କି ନାଇଁ ହେଲା? ଥିଓ ବେଲେ ଇନୁ କାହାକେ ବୁଝାଲା ଆମର ଲାଗି? ଗଡକେ ବୁଝାଲା। ତ ଏଇ ଥିଓ ରୁଟରୁ ଆମେ ଆଉ ବି ବହୁତଟେ ୱାର୍ଡ ଫେର୍ ଫର୍ମେସନ କରି ପାରମା। ଦେଖମା ଏଇ ଜାଗାରେ ଆମେ ଯେନ୍ଟା ପେନର ଲିଖା ହେଇଥିଲା, ମୁଇଁ ତାହାକେ ଲିଭଉଛେ ଏଇ ଜାଗାରେ, କେନ୍ ଲାଗି ବେଲେ ଜାଗାର ଅଭାବ ଅଛେ। ତ ପେନର ଯେନ୍ ଲିଖା ହେଇଥିଲା କିମ୍ବା ପେଣ୍ଡେମିକ ଏପିଡେମିକର ଯେନ୍ ଲେଖା ହେଇଥିଲା, ମୁଇଁ ତାହାକେ ଲିଭଉଛେ। ତ ଥିଓ ରୁଟରୁ ଆମେ ଫେର୍ ୱାର୍ଡ ହେନ୍ତା ରିଲେଟ କରି କରି ବାହାର କରି ପାରମା, ଯେନ୍ଟା କି ଥିଓର କାଣା ହଉଛେ ଆମର ଲାଗି? ଗଡ ହଉଛେ, ମିନ୍ସ ଗଡ ରିଲେଟେଡ ୱାର୍ଡ ହିଁ ଆମେ ଏ ଜାଗାରେ ପାଏମା। ଯେନ୍ଟା କି ଯଦି ଫାର୍ଷ୍ଟ ୱାର୍ଡ ଆମେ ଦେଖମା ଏ ଜାଗାରେ ବେଲେ ଆମର ଲାଗି କାଣା ଦେଖବାର୍ କେ ମିଲସି? ସପୋଜ ଥିଷ୍ଟ, ଥିଷ୍ଟ ଆମେ ଏ ଜାଗାରେ କହେଲା। ତ ଥିଷ୍ଟ ବେଲେ କାଣା ହେସି ଆମର ଲାଗି? ଥିଷ୍ଟ ବେଲେ one who believes in existence of God, ଯେ ଭଗବାନ ଅଛନ୍ ବୋଲି ବିଶ୍ୱାସ କରସି, ତାହାକେ ଆମେ କାଣା ବୋଲିକରି କହେସୁଁ? ଥିଷ୍ଟ ବୋଲିକରି, ଯେନ୍ଟା କି ଆସ୍ତିକ ବୋଲିକରି କୁହା ହଉଛେ। ତ ଥିଓ ରୁଟରୁ ହିଁ ଇ ୱାର୍ଡଟା ଆସିଛେ, କେନ୍ଟା ଆମର ଲାଗି? ଥିଷ୍ଟ ୱାର୍ଡ ଯେନ୍ ଆମେ ଦେଖୁଛୁଁ। ତ ଯେ ଅଛେ ବୋଲିକରି, ଭଗବାନ ଅଛନ୍ ବୋଲିକରି ଯେ ବିଶ୍ୱାସ କଲା, ତାହାକେ ଥିଷ୍ଟ କୁହାଗଲା। ଯେ ଯଦି ନେଇ ନ ବୋଲିକରି ବିଶ୍ୱାସ କରବା, ତାହାକେ ଆମେ କାଣା ବୋଲିକରି କହେମା? ଏଥିଷ୍ଟ କୁହାହେସି। One who does not believe in existence of God, one who does not believe in existence of God, ତାହାକେ କୁହାହେସି କାଣା ବୋଲିକରି? ଏଥିଷ୍ଟ ବୋଲିକରି କୁହାହେସି। ବୁଝି ହେଲା କି ନାଇଁ ହେଲା? ତ ଏଇ ଦୁହି ୱାର୍ଡ ଯେହେତୁ ଆମେ ଦେଖୁଛୁଁ, ଦୁହି ୱାର୍ଡ ସାଙ୍ଗେ ଆଉ ଗୁଟେ ୱାର୍ଡ ଆମର ଲାଗି କମନଲି ଆଏସି। ମିନ୍ସ ଯେ ଅଛେ ବୋଲିକରି ବିଶ୍ୱାସ କରୁଛେ, ତାହାକେ କହେଲା ଥିଷ୍ଟ, ଯେ ନାଇଁ ନ ବୋଲି ବିଶ୍ୱାସ କରୁଛେ, ତାହାକେ କହେଲା ଏଥିଷ୍ଟ। ଏନ୍ତା ବି କେତେଟା ଲୋକ ଅଛନ୍ ଆମର ଲାଗି, ଯେନ୍ ମାନେ କି ଡାଉଟଫୁଲ ରହେସନ୍, ଯେନ୍ ମାନେ କି ଡାଉଟଫୁଲ ରହେସନ୍, ଆଉ ଯେନ୍ ମାନେ କି କହେସନ୍ ଭଗବାନ ଅଛେ କି ନାଇଁ ନ ଯେ କିଛି କହି ନା ହୁଏ ବୋଲିକରି। It is impossible to know whether the God exists or not. ଭଗବାନ ଅଛେ କି ନେଇ ନ, ଭଗବାନ ଅଛନ୍ କି ନେଇ ନ, ଯେ ଡାଉଟଫୁଲ ରହେସି କିମ୍ବା କିଛି ଜାନି ନା ହୁଏ ଭଗବାନଙ୍କର କଥା, ଭଗବାନ ଅଛେ କି ନେଇ ନ ବୋଲିକରି ଯେ ଭାବସି, ତାହାକେ କହେସୁଁ ଆମେ କାଣା ବୋଲିକରି? ଏଗ୍ନୋଷ୍ଟିକ ବୋଲିକରି। Agnostic, one who is doubtful about the existence of God, ଯେ ଡାଉଟଫୁଲ ରହେସି, ତାହାକେ ଆମେ କହୁଛୁ କାଣା ବୋଲିକରି? ଏଗ୍ନୋଷ୍ଟିକ ବୋଲିକରି କୁହା ହଉଛେ। କିମ୍ବା ଥିଷ୍ଟ ଆଉ ଏଥିଷ୍ଟର ମିଶା ନେଚରଟା, ମିଶଲା ନେଚରଟା ଯାହା ନୁ ଅଛେ, ତାହାକେ କହୁଛୁ ଆମେ କାଣା ବୋଲିକରି? ଏଗ୍ନୋଷ୍ଟିକ ବୋଲିକରି। ତ ଯେ ଥିଷ୍ଟ କହୁଛେ, ସେ ବି ପ୍ରୁଭ କରି ନା ପାରବାର, ଯେ ଏଥିଷ୍ଟ କହୁଛେ, ସେ ବି ପ୍ରୁଭ କରି ନା ପାରବାର, ତ ବେଟର ଏ କାଣା ହେଇଯିବାରଟା? ଏଗ୍ନୋଷ୍ଟିକ ହେଇଯିବାରଟା। ଭଗବାନ ଅଛନ୍ କି ନାଇଁ ନ ଯେ କିଛି କହି ନା ହୁଏ, ଭଗବାନଙ୍କର ମାୟା ଜାନି ନା ହୁଏ ବୋଲିକରି ଆମେ ଯେନ୍ଟା କହେସୁଁ, କିମ୍ବା ଭଗବାନଙ୍କର ଏକ୍ଜିଷ୍ଟେନ୍ସ ଉପରେ ଯେ ଡାଉଟଫୁଲ ରହେସି, ତାହାକେ କୁହା ହଉଛେ କାଣା ବୋଲିକରି? ଏଗ୍ନୋଷ୍ଟିକ ବୋଲିକରି କୁହା ହଉଛେ। ନେକ୍ସଟ ଆମେ ଏ ଜାଗାରେ ହେନ୍ତା ୱାର୍ଡ ପାଇସୁଁ କାଣା ବୋଲିକରି, ଥିଓଲୋଜି। ସପୋଜ ମୁଇଁ ୱାର୍ଡ କହିଲି କାଣା? ଥିଓଲୋଜି। ଥିଓ ବେଲେ କାହାକେ ବୁଝାବା? ଗଡ କେ ବୁଝାବା। ଲୋଜି ବେଲେ ଏ ଜାଗାରେ କାହାକେ ବୁଝାସି? ଲୋଜି ବେଲେ study of something କେ ବୁଝାସି। ଲୋଜି ରିଲେଟେଡ ଆମେ ବହୁତଟେ ୱାର୍ଡ ପାଇ ପାରମା, ଆଉ ଲୋଜି ବହୁତ ଇମ୍ପୋର୍ଟାଣ୍ଟ ହେ, ଆଉ ବହୁତ ଥର ଆମକୁ ଏକ୍ଜାମ ରେ ପଚରାସି ବି। ଲୋଜିର ମିନିଂ କାଣା ହେସି? Study of. ଇନୁ ହେଇକରି କାଣା ହେଇଛେ ଆମର ଲାଗି? ବାୟୋଲୋଜି ଆମେ ଦେଖବାର୍ ଲାଗି ପାଉଛୁଁ। ଇନୁ ହେଇକରି କାଣା ହେଇଛେ ଆମର ଲାଗି? ଜୁଲୋଜି। ଇନୁ ଆମେ ଦେଇକରି ଦେଖବାର୍ ଲାଗି ପାଉଛୁଁ ପେଥୋଲୋଜି ବୋଲିକରି। ଯେନ୍ଟା କି ଇନୁ ହେଇକରି ମେଡିକାଲ ସାଇନ୍ସ ରେ ଆମେ ଦେଖମା ବେଲେ cardiology, heart related ଯେନ୍ଟା କୁହା ହଉଛେ, nephrology, kidney related ଯେନ୍ଟା କୁହା ହଉଛେ, dermatology, skin related ଯେନ୍ଟା କୁହା ହଉଛେ ଆମର ଲାଗି, neurology, nerves related ଯେନ୍ଟା କୁହା ହଉଛେ ଆମର ଲାଗି, ବୁଝି ହେଲା କି ନାଇଁ ହେଲା? ୟୁରୋଲୋଜି, ବହୁତଟେ ଡିପାର୍ଟମେଣ୍ଟ ଅଛେ, ବହୁତଟେ ଷ୍ଟଡି ଅଫ ଯେନ୍ଟା ମାନେ ଅଛେ ଆମର ଲାଗି ଲୋଜି ରିଲେଟେଡ ୱାର୍ଡ କିମ୍ବା ଯେନ୍ଟା medical related ward ମାନେ ଅଛେ, ଯେନ୍ଟା ଆମକୁ ବହୁତ କାମ ଦେବା। ଯେତେବେଲେ ଆମେ ଗୁଟେ ହସ୍ପିଟାଲ କେ ଯାଏସୁଁ, ସେ ଜାଗାରେ ଆମେ ପଚରାସୁଁ କି ଇ ଡକ୍ଟର ଅଛନ୍ ୟା ନାଇଁ ନ କେ, କିଡନୀ ର ଡକ୍ଟର ଅଛେ କେଁ, ତାପରେ ସ୍କିନ୍ ର ଡକ୍ଟର ଅଛେ କେଁ ବୋଲିକରି ପଚରଉଛୁ ଆମେ, ସ୍କିନ୍ ର ଡକ୍ଟର ଅଛନ୍ କେଁ କେ ବୋଲିକରି ପଚରା ହଉଛେ। କେତେବେଲେ କୁହା ହଉଛେ କି ବ୍ରେନ୍ ର ଡକ୍ଟର ଅଛନ୍ କେଁ, ମୁଡର ଡକ୍ଟର ଅଛନ୍ କେଁ ବୋଲିକରି ପଚରା, କି ହାର୍ଟ ର ଡକ୍ଟର। ତ ସେ ଜାଗାରେ ଯଦି ଆମେ ଏକ୍ଜାକ୍ଟ ଟର୍ମ ଟା ୟୁଜ କରି ପାରମା, ଏକ୍ଜାକ୍ଟ ଟର୍ମ ଟା ୟୁଜ କରି ପାରମା ବେଲେ କହା ତ ନାଇଁ ଯାଇପାରେ ସବୁ କେସ ରେ, ବାକି କେତେଟା ଜାଗାରେ ଆମକୁ ଟିକେ ଆଟେନସନ ମିଲସି। ଯେ ରିସେପସନିଷ୍ଟ ମାନେ ଥିସନ୍ ହସ୍ପିଟାଲ, ମେଡିକାଲ ରେ କିମ୍ବା ହସ୍ପିଟାଲ ରେ ଯେନ୍ ଆମେ ଦେଖୁଛୁଁ, ରିସେପସନିଷ୍ଟ ମାନେ ଯେନ୍ ଥିସନ୍, ସେ ଜାଗାରେ ଆମେ ଯେତେବେଲେ ପଚରାମା, ସ୍କିନ୍ ର ଡକ୍ଟର କେ ଅଛନ୍ କେ ବୋଲିକରି କହୁଛୁଁ, ତା ସାଙ୍ଗେ ଯଦି ଆମେ କହୁଛୁଁ, ସ୍କିନ୍ ର ଡକ୍ଟର ନାଇଁ କହିକରି ଡର୍ମାଟୋଲୋଜିଷ୍ଟ କେ ଅଛନ୍ କେ ବୋଲିକରି, ତ ସେମାନେ ବି ଟିକେ ଏକ୍ସଟ୍ରା ଆଟେନସନ ଦେଇକରି ଶୁନସନ୍। ମୋର୍ ହିସାବେ ମତେ ଯାହା ଲାଗ୍ସି, ତ ଲୋଜି ରିଲେଟେଡ ବହୁତଟେ ୱାର୍ଡ ଅଛି, ଯେନ୍ଟା କି ଷ୍ଟଡି ଅଫ କେ ବୁଝାସି। ତ ଥିଓଲୋଜି ଆମେ ଯଦି କହୁଛୁଁ, ବେଲେ ଏ ଜାଗାରେ କାଣା ହେଇଯିବା ଆମର ଲାଗି? ଥିଓଲୋଜିଟା କାଣା ହେଇଯିବା? Study of God. ଧର୍ମଶାସ୍ତ୍ର କିମ୍ବା study of religion ଯେନ୍ଟା କି କୁହାହେସି, ଧର୍ମଶାସ୍ତ୍ର ଯେନ୍ଟା କି ଆମେ କହେସୁଁ, ସେଟା କି କହୁଛୁଁ କାଣା ବୋଲିକରି? ଥିଓଲୋଜି ଏ ବୋଲିକରି। ଧର୍ମଶାସ୍ତ୍ର କିମ୍ବା study of God କି study of religion ଯେନ୍ଟା କି କହୁଛୁଁ, ସେଟା ହେଲା ଆମର ଲାଗି କାଣା? ଥିଓଲୋଜି ଏ ବୋଲିକରି କହୁଛୁଁ। ତ ଥିଓଲୋଜି ଯେନ୍ତା study of God ହେଲା, ଥିଷ୍ଟ ଏଥିଷ୍ଟ ଯେନ୍ ଆମେ ଦେଖିଥିଲା, ଥିଷ୍ଟ ତ ଯେ ଭଗବାନ ଅଛନ୍ ବୋଲି ବିଶ୍ୱାସ କରୁଛେ। ଇଆଡ଼େ ଯଦି ଆମେ ଦେଖମା, ମୋନୋଥିଷ୍ଟ ବୋଲି ଗୁଟେ ୱାର୍ଡ ଅଛେ, ମୋନୋଥିଷ୍ଟ। ମୋନୋଥିଷ୍ଟ କାଣା ହେବା? ମୋନୋଥିଷ୍ଟ ବେଲେ ଏ ଜାଗାରେ, ମୋନୋଥିଷ୍ଟ ବେଲେ ହେବା କାଣା ଆମର ଲାଗି ଏ ଜାଗାରେ? ମୋନୋ ବେଲେ କାହାକେ ବୁଝାସି? ସିଙ୍ଗିଲ କେ ବୁଝାସି। ମୋନୋ ବେଲେ ସବୁବେଲେ କାହାକେ ବୁଝାସି? ସିଙ୍ଗିଲ କେ ହିଁ ବୁଝାସି। ଯେନ୍ ଜାଗାରେ କି ମୋନୋଲଗ ଧରା, ମୋନୋଲଗ ଆମେ ଆଗକେ ଦେଖମା ୱାର୍ଡ ମାନେ, ମୋନୋଲଗ ଯଦି କହେମା ବେଲେ କାଣା ଅଛେ ଆମର ଲାଗି? ଗୁଟେ ସ୍ପିଚ ଯେନ୍ଟା କି ସିଙ୍ଗିଲ ପର୍ସନ ଦ୍ୱାରା ଦିଆଯାଉଛେ, a long speech by a single person ଯଦି ଆମେ କହେମା, ମୋନୋଲଗ ବୋଲିକରି ତାହାକେ କୁହାହେସି। ମୋନୋପୋଲି ଆମେ କହେସୁଁ ଇକୋନୋମିକ୍ସ ରେ। ମୋନୋପୋଲି ବେଲେ କାଣା? ଏ ସିଙ୍ଗିଲ ସେଲର ଆଉ ମେନି ବାୟର୍ସ ଯେନ୍ ଜାଗାରେ ଥିବେ, ଏନ୍ତା ଗୁଟେ ମାର୍କେଟ ଯେନ୍ ଜାଗାରେ କି ସେଲର ବିକବାର ଲାଗି ଜଣେ ନଥିବା, ଘିନବାର ଲାଗି ବହୁତଟେ ଲୋକ ଥିବେ, ସେ ତାର ମନମାନି ଚାଲସି, ତାହାକେ ଆମେ କହେସୁଁ ମୋନୋପୋଲି ବୋଲିକରି କୁହାହେସି ସେ ଜାଗାରେ। ତ ମୋନୋ ବେଲେ ସିଙ୍ଗିଲ କେ ବୁଝାସି, ସୋଲୋ ବେଲେ ବି ସିଙ୍ଗିଲ କେ ବୁଝାସି। ସୋଲୋ ପରଫରମାନ୍ସ ମାନେ ଆମେ ଦେଖସୁଁ, ସିଙ୍ଗିଲ ପର୍ସନ ଯେତେବେଲେ ପରଫର୍ମ କରୁଥିସି ସେ ଜାଗାରେ, ତ ସୋଲୋ ଆଉ ମୋନୋ ଦୁଇଟା ଭାଇ ଭାଇ ଆନ୍ କହିପାରମା ଆମେ। ସୋଲୋ ମୋନୋ ଦୁଇଟା କାଣା? ଭାଇ ଭାଇ ଆନ୍ ଆମେ କହିପାରମା ଏ ଜାଗାରେ। ତ ମୋନୋଥିଷ୍ଟ ବେଲେ କାଣା ହେବା ଏ ଜାଗାରେ? One who believes in single God କିମ୍ବା one who believe in one God। ଗୁଟେ ଭଗବାନ, ଭଗବାନ କାଣା? ଗୁଟେ ଆନ୍ ବୋଲିକରି ଯେ ବିଶ୍ୱାସ କରସି, ଭଗବାନ ଗୁଟେ ହିଁ ଆଏ ବୋଲିକରି ବିଶ୍ୱାସ ଯେ କରସି, ତାହାକେ କୁହାହଉଛି କାଣା ବୋଲିକରି? ମୋନୋଥିଷ୍ଟ ବୋଲିକରି। ଯେ ଗୁଟେ ଭଗବାନ ବୋଲି ବିଶ୍ୱାସ କରୁଛେ, ମୋନୋଥିଷ୍ଟ। ଯେନ୍ ମାନେ ବିଶ୍ୱାସ କରସନ୍ ବହୁତଟେ ଭଗବାନ ଅଛନ୍ ବୋଲିକରି, ବହୁତଟେ ଭଗବାନଙ୍କର ଉପରେ ଯେନ୍ ମାନେ ବିଶ୍ୱାସ କରସନ୍, ସେ କାଣା? ପଲିଥିଷ୍ଟ। 33 କୋଟି ଦେବୀ ଦେବତା ବୋଲିକରି ଆମେ କହୁଛୁଁ। ତ 33 କୋଟି କୁହାହେସି ନାଇଁ? ପଲିଥିଷ୍ଟ। ପଲିଥିଷ୍ଟ ବେଲେ କାଣା ହେବା? ବହୁତଟେ ଭଗବାନ, ବହୁତଟେ ବୋଲିକରି ଯେ ବିଶ୍ୱାସ କରସି, ତାହାକେ ଆମେ କହୁଛୁଁ ପଲିଥିଷ୍ଟ ବୋଲିକରି। ଆଉ ପଲି ବେଲେ କାଣାକେ ବୁଝାସି? ମୋର ଦେନ୍ ୱାନ୍ କେ ହିଁ ବୁଝାସି। ପଲି ବେଲେ କାଣାକେ ବୁଝାସି? ମୋର ଦେନ୍ ୱାନ୍ କେ ହିଁ ବୁଝାସି। ଯେନ୍ଟା ମଲ୍ଟିପୁଲ କେ ବୁଝାସି, ମେନି କେ ଯେନ୍ଟା ବୁଝାସି, ତାହାକେ ଆମେ କହୁଛୁଁ ପଲି। ପଲିଗନ ବୋଲିକରି କୁହାହେସି, ପଲିଗନ ବୋଲିକରି କୁହାହେସି। ବୁଝି ହେଲା କି ନାଇଁ ହେଲା? ପଲି ବେଲେ ବହୁତଟେ କେ ବୁଝାସି, ମେନି କେ ବୁଝାସି। ତ ପଲିଥିଷ୍ଟ ବେଲେ ଯେ ବହୁତଟେ ଭଗବାନ ଅଛନ୍ ବୋଲିକରି ବିଶ୍ୱାସ କରସି। One who believes in many God, one who believes in many gods, ତାହାକେ କହୁଛୁ ଆମେ କାଣା ବୋଲିକରି? ପଲିଥିଷ୍ଟ ବୋଲିକରି କୁହା ହଉଛେ ଏଇ ଜାଗାରେ। ବୁଝି ହେଲା କି ନାଇଁ ହେଲା? ଠିକ୍ ଏନ୍ତା ୱାର୍ଡ ଅଛି ଆମର ଲାଗି କାଣା? ଥିଓସୋଫି। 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 ଥିଓ ବେଲେ ଏଇ ଜାଗାରେ କାଣା? ଥିଓସୋଫି ବେଲେ, ଥିଓ ବେଲେ ଭଗବାନ, ଗଡ। ସୋଫି ବେଲେ ଏଇ ଜାଗାରେ ଆମର ଲାଗି କାଣା ଅଛି? ସୋଫିର ମିନିଂ ହେସି ୱିଜଡମ, ୱିଜଡମ କିମ୍ବା ନଲେଜ ବୋଲିକରି ଯେନ୍ କହୁଛୁଁ। ତ ଥିଓସୋଫି ବେଲେ ଏଇ ଜାଗାରେ ଆମର ଲାଗି କାଣା ହେସି? ଡିଭାଇନ ୱିଜଡମ, ଯେନ୍ଟା କି ଆମେ କହେସୁଁ ବ୍ରହ୍ମ ବିଦ୍ୟା ବୋଲିକରି ଯେନ୍ ନାଇଁ କୁହାହେସି। ଡିଭାଇନ ୱିଜଡମ କେ କୁହାହେସି କାଣା ବୋଲିକରି? ବ୍ରହ୍ମ ବିଦ୍ୟା, ମିନ୍ସ ଭଗବାନଙ୍କର ବାବଦରେ, ଭଗବାନଙ୍କର ବାବଦରେ ୱିଜଡମ ଅଫ ଗଡ ଯେନ୍ଟା କି ଆମେ କହୁଛୁଁ, କିମ୍ବା study of God, wisdom of God ଯେନ୍ଟା କି ଆମେ କହୁଛୁଁ, ତାହା କୁହାହଉଛି କାଣା ବୋଲିକରି? ଥିଓସଫି ବୋଲିକରି। ବ୍ରହ୍ମ ବିଦ୍ୟା। ଥିଓସଫିକାଲ ସୋସାଇଟି ଗୁଟେ ଆମର ଲାଗି ଏକ୍ଜାମ ରେ ପଚରାସି, ହିଷ୍ଟ୍ରି ର ଥିଓସଫିକାଲ ସୋସାଇଟି ବାବଦରେ ପଚରାସି। ଥିଓସଫିକାଲ ସୋସାଇଟି ବାବଦରେ ପଚରାସି, ଯେନ୍ଟା କି ବ୍ଲେଭେଟ୍ସ୍କି ଆଉ କେ ଅଲକଟ୍ ଏଗୁରି ଫାଉଣ୍ଡ କରିଥିଲେ ଆମେରିକାରେ। ଯେତେବେଲେ ପଢମା ତାର ବାବଦରେ ଦେଖମା, ଥିଓସଫିକାଲ ସୋସାଇଟି ବ୍ଲେଭେଟ୍ସ୍କି ଆଉ ଅଲକଟ୍ ଏକ୍ଜାମ ରେ ବହୁତ ଥର ପଚରାସି, କିଏ ଫାଉଣ୍ଡର ବୋଲିକରି, ବ୍ଲେଭେଟ୍ସ୍କି ଆଉ କିଏ ଅଲକଟ୍ ଥିଲା ସେ ଜାଗାରେ। ତ ଥିଓସଫି ବେଲେ କାଣା ହେଲା ଆମର ଲାଗି? ଡିଭାଇନ ୱିଜଡମ। ଡିଭାଇନ ୱିଜଡମ କେ କୁହାହେସି କାଣା ବୋଲିକରି? ଥିଓସଫି ବୋଲିକରି କୁହାହେସି। ଆଉ ସଫି ବେଲେ ୱିଜଡମ ହେ। ସଫି ଯେନ୍ ଜାଗାରେ ଦେଖୁଛୁ ରୁଟ ଟା, ଇ ସଫି ରୁଟ କାଣା ହେସି ଆମର ଲାଗି? ୱିଜଡମ କେ ବୁଝାସି। ୱିଜଡମ ବୁଝି ହେଲା କି ନା? ଜ୍ଞାନ କେ ବୁଝାସି ଏ ଜାଗାରେ। ତ ଯେହେତୁ ସଫି ବେଲେ ୱିଜଡମ ହେ, ଇନୁ ହେଇକରି ଆମେ ଦେଖିଛୁ ଗୁଟେ ୱାର୍ଡ ଅଛେ ଆମର ଲାଗି ଫିଲୋସଫି ବୋଲିକରି। ଫିଲୋସଫି, ସଫି ବେଲେ ୱିଜଡମ ଏ ଜାଗାରେ। ଆଉ ଯେନ୍ ଫିଲ ରୁଟ ଟା ଲାଗି, ଏଇ ଫିଲ ରୁଟ ର ମିନିଂ କାଣା ହେସି ଆମର ଲାଗି? ଲଭ ହେସି, ଲଭ। ଫିଲ ରୁଟ ର ମିନିଂ ହେସି ଲଭ। ଆଉ ସଫି ବେଲେ କାଣା? ୱିଜଡମ। ବୁଝି ହେଲା କି ନାଇଁ ହେଲା? ତ ଏ lover of wisdom କେ ଆମେ କହେସୁଁ ଫିଲୋସଫିଷ୍ଟ ବୋଲିକରି, ଆଉ love of wisdom କେ ଆମେ କହେସୁଁ କାଣା ବୋଲିକରି? ଫିଲୋସଫି ବୋଲିକରି। ଯେନ୍ ଫିଲୋସଫି ବୋଲିକରି ଆମେ କହେସୁଁ, ତ love of wisdom କେ ଆମେ କାଣା ବୋଲିକରି କହୁଛୁଁ? ଫିଲୋସଫି। ଏ lover of wisdom କେ ଆମେ କାଣା ବୋଲିକରି କହୁଛୁଁ? କାଣା ବୋଲିକରି କୁହାହଉଛେ? Lover of wisdom କେ ଫିଲୋସଫିଷ୍ଟ ବୋଲିକରି କୁହାହଉଛେ। ବୁଝି ହେଲା କି ନାଇଁ ହେଲା? ତ ଇନୁ ଯେନ୍ ଫିଲ ରୁଟ ଅଛେ, ଫିଲ ରୁଟ ର ମିନିଂ ଯେନ୍ତା ଆମେ ଦେଖବାର୍ କେ ପାଉଛୁ କାଣା ଆମର ଲାଗି? ଲଭ ଅଛେ ବୋଲିକରି। ତ ଫିଲ ଆଉ ଫାଇଲ ରୁଟ ର ମିନିଂ ହେସି ଆମର ଲାଗି କାଣା? ଲଭ ହେସି ଇ ଜାଗାରେ। ଯେନୁ କି ଆଉ ବି ୱାର୍ଡ ମାନେ ଇନୁ ଫର୍ମେସନ ହେଇ ପାରସି, ବହୁତ ଥର ଏକ୍ଜାମ ରେ ଆମକୁ ପଚରେଇ ସାରିଛେ, ଫିଲାନ୍ଥ୍ରୋପିଷ୍ଟ। ଫିଲାନ୍ଥ୍ରୋପିଷ୍ଟ, ଫିଲାନ୍ଥ୍ରୋପିଷ୍ଟ ବେଲେ କାଣା ହେସି? ଫିଲ ବେଲେ ଲଭ କେ ବୁଝଉଛେ। ଆଉ ଇନୁ ଯେନ୍ ଏନ୍ଥ୍ରୋପ ଅଛେ, ଏନ୍ଥ୍ରୋପ ରୁଟ ର ମିନିଂ କାଣା ହେସି ଇ ଜାଗାରେ? ଏନ୍ଥ୍ରୋପ ରୁଟ ର ମିନିଂ କାଣା ହେସି? ହ୍ୟୁମାନ କେ ବୁଝାସି, ମ୍ୟାନକାଇଣ୍ଡ କେ ବୁଝାସି। ତ ଫିଲାନ୍ଥ୍ରୋପିଷ୍ଟ ବେଲେ କାଣା ହେବା ଇ ଜାଗାରେ ଆମର ଲାଗି? ଏ lover of mankind କେ ଆମେ କହୁଛୁ କାଣା ବୋଲିକରି? ଫିଲାନ୍ଥ୍ରୋପିଷ୍ଟ ବୋଲିକରି। ଏ lover of mankind କେ ହିଁ କୁହାହେସି କାଣା ବୋଲିକରି? ଫିଲାନ୍ଥ୍ରୋପିଷ୍ଟ ବୋଲିକରି କୁହାହେସି। ତ ଫିଲ ରୁଟ ର ଆଉ ଯେନ୍ ୱାର୍ଡ ମାନେ ଅଛେ ଆମେ ଦେଖମା, ଆଗକେ ଯେତେବେଲେ ପଢମା, ବହୁତଟେ ରୁଟ ୱାର୍ଡ ଇନୁ ଫିଲ ରୁଟ ନୁ ହେଇକରି ଫିର ଆମେ ବହୁତଟେ ୱାର୍ଡ ପାଇ ପାରମା। ତେଲ୍ ନେକ୍ସଟ ଆମେ ସାରି ନଉ ଏହାନି ଥିଓ ର ଯେନ୍ ଅଛେ, ଥିଓ ର ଯେନ୍ ଅଛେ ଆଉ ୱାର୍ଡ ମାନେ। ଥିଓସଫି କୁହାହେଲା, କାହାକେ କୁହାହେଲା ଆମେ ଥିଓସଫି? କି love, theosophy means God, study of God କହେମା କିମ୍ବା ୱିଜଡମ ଯେନ୍ ଅଛେ, ଡିଭାଇନ ୱିଜଡମ, ବ୍ରହ୍ମ ବିଦ୍ୟା ଯାହାକେ କୁହାହଉଛେ, ସେଟାକେ ଆମେ କହୁଛୁ କାଣା ବୋଲିକରି? ଥିଓସଫି ବୋଲିକରି କୁହାହଉଛେ। ନେକ୍ସଟ ଅଛେ ଏ ଜାଗାରେ ଆଉ ଗୁଟେ ୱାର୍ଡ ପେନ୍ଥିଜମ। ପେନ୍ଥିଜମ, ପେନ୍ଥିଜମ, ପେନ୍ ରୁ ଆମେ ଷ୍ଟାର୍ଟ କରିଥିଲା, ପେନ୍ ରେ ଆସିକରି ଆମେ ଏଣ୍ଡ କରମା। ପେନ୍ ରୁ ଆମେ ଷ୍ଟାର୍ଟ କରିଥିଲା, ପେନ୍ ରେ ଆସିକରି ଏ ଜାଗାରେ ଏଣ୍ଡ କରମା, ଯେନ୍ଟା ଥିଓ ରୁଟ ର ଦେଖୁଥିଲା। ତ ପେନ୍ଥିଜମ ବେଲେ କାଣା କେ ବୁଝାସି ଆମର ଲାଗି ଏ ଜାଗାରେ? ପେନ୍ ବେଲେ ହୋଲ କେ ବୁଝଉଛେ। ଥିଜମ ଏ ଜାଗାରେ ଥିଓ ରୁଟ ରୁ ଆସିଛେ, କାଣା କେ ବୁଝଉଛେ? ଗଡ କେ ବୁଝଉଛେ। ହୋଲ ଆଉ ଗଡ। ତ ଇ ଜାଗାରେ ଯେନ୍ ଆମେ ଦେଖୁଛୁଁ, ପେନ୍ଥିଜମ ବେଲେ କାଣା? ଗୁଟେ ବିଲିଫ ହେ, ଏ ବିଲିଫ ହେ, ଗୁଟେ ବିଲିଫ ହେ, ଗୁଟେ ବିଶ୍ୱାସ ହେ, ଯେନ୍ ଜାଗାରେ କି କାଣା କରାହେସି? Everything and everyone is God. Everything and everyone is God ବୋଲିକରି ଯେ ଭାବସି, ଆଉ God is everything and everyone ବୋଲି ଯେ ଭାବସି, ତାହାକେ ଆମେ କହୁଛୁଁ, ସେ ବିଲିଫ କେ କୁହାହଉଛେ କାଣା ବୋଲିକରି? ପେନ୍ଥିଜମ। ପେନ୍ଥିଜମ ବେଲେ କାଣା ହେ? Everything and everyone is God. ସବୁ ଜିନିଷ ଆଉ ସଭେ ଭଗବାନ, ଆଉ ଭଗବାନ ହିଁ ସବୁ ହେ। ସବୁ ଜିନିଷ ଆଉ ସବୁ ମନୁଷ୍ୟ ହେ, କି ଯାହା ବି କହୁଛୁ, ସବୁ ଏନିମଲ ହେ। ତ everything and everyone is God and God is everything and everyone ବୋଲିକରି ଯେ ଭାବସି, ତାହାକେ କୁହାହଉଛେ କାଣା ବୋଲିକରି? ପେନ୍ଥିଜମ ବୋଲିକରି। ସେ ବିଲିଫ କେ କୁହାହଉଛେ ପେନ୍ଥିଜମ ବୋଲିକରି। ଆଉ ଯେ ସେନ୍ତା ବିଲିଫ ରହିସି, ତା ବିଲିଫ ରଖସି, ତାହାକେ ଆମେ କହିପାରମା କାଣା ବୋଲିକରି? ପେନ୍ଥିଷ୍ଟ ବୋଲିକରି କହିପାରମା। ବୁଝିହେଲା? ତ କ୍ଲାସ ଇନୁ ଆମେ ଏଣ୍ଡ କରିନେମା। ଏଣ୍ଡ କରବାର ଆଗରୁ ମୁଇଁ ଯେହେତୁ ଗଡ ରିଲେଟେଡ ୱାର୍ଡ ମାନେ ଅଛେ, ଗଡ ରିଲେଟେଡ ଆମେ ଯେହେତୁ ଦେଖୁଥିଲା, ତ ଗଡ ରିଲେଟେଡ ଆଉ କେତେଟା ୱାର୍ଡ ମାନେ ଏକ୍ଜାମ ରେ ଆମକୁ ବହୁତ ପଚରାସି, ବହୁତ ଟେ ପଚରିଛେ। ଗଡ ରିଲେଟେଡ ଯେନ୍ଟା ମାନେ ୱାର୍ଡ ମାନେ ଅଛେ, ମୁଇଁ ଇନୁ ଆଉ କେତେଟା ଲେଖି ନଉଛେ, ମୋଷ୍ଟ ଇମ୍ପୋର୍ଟାଣ୍ଟ ହେ, ଯେନ୍ଟା କି ଆମେ କହେସୁଁ ଓମନିସିଏଣ୍ଟ ବୋଲିକରି। ଓମନିସିଏଣ୍ଟ, ଓମନିସିଏଣ୍ଟ, ଓମନି ବେଲେ କାଣା କେ ବୁଝାସି ଇ ଜାଗାରେ? ଅଲ୍ କେ ବୁଝାସି, ଅଲ୍ କେ ବୁଝାସି। ଓମନିସିଏଣ୍ଟ, ଓମନିସିଏଣ୍ଟ ଇ ଜାଗାରେ ଅଛେ। ଓମନିସିଏଣ୍ଟ ଆମେ କାହାକେ କହେସୁଁ? ଓମନିସିଏଣ୍ଟ, ସର୍ବଜ୍ଞ, ଯେ ସବୁ ଜାନିଥିସି, ତାହାକେ କୁହାହେସି କାଣା ବୋଲିକରି? ସର୍ବଜ୍ଞ ବୋଲିକରି ଆମେ କହେସୁଁ। Omniscient, one who knows everything, one who knows everything, ଯେ ସବୁ ଜାନିଥିସି, ତାହାକେ ଆମେ କହୁଛୁ ଓମନିସିଏଣ୍ଟ। ତ ସେଟା କିଏ ଆନ୍ ଆମର ଲାଗି? ଭଗବାନ। ବାକି କିଏ ଆଉ ସବୁ ନାଇଁ ଜାନି। ଭଗବାନ ବୋଲିକରି ଯେନ୍ଟା କି ଆମେ କହେସୁଁ। ତ ଗଡ କେ କାଣା ବୋଲିକରି କୁହାହେସି? ଓମନିସିଏଣ୍ଟ ବୋଲିକରି ବି କୁହାହେସି। ଆଉ ୱାର୍ଡ ମାନେ କାଣା ହେସି? ଓମନିପୋଟେଣ୍ଟ। ଓମନିପୋଟେଣ୍ଟ। ପୋଟେଣ୍ଟ ବେଲେ ଇନୁ କାଣା କେ ବୁଝାସି? ପାୱାର କେ ବୁଝାସି। ପୋଟେଣ୍ଟ ବେଲେ ଇନୁ କାଣା କେ ବୁଝାସି? ପାୱାର କେ ବୁଝାସି। ତ ଓମନିପୋଟେଣ୍ଟ ଆମେ କାହାକେ କହିପାରମା? ଓମନିପୋଟେଣ୍ଟ ଆମେ କାହାକେ କହିପାରମା? ସର୍ବଶକ୍ତିମାନ। ସର୍ବଶକ୍ତିମାନ। ସର୍ବଶକ୍ତିମାନ ଯାହାକେ ଆମେ କହୁଛୁଁ, ସେ ହେଲା ଆମର ଲାଗି କାଣା? ଓମନିପୋଟେଣ୍ଟ। One who is extremely powerful କହିପାରମା, one who has every power। ସବୁ ପାୱାର ଯାହାର ହାତେ ଅଛେ କିମ୍ବା ଯେ ଏକ୍ସଟ୍ରିମଲି ପାୱାରଫୁଲ ହେ, ତାହାକେ ଆମେ କହୁଛୁଁ କାଣା ବୋଲିକରି? ଓମନିପୋଟେଣ୍ଟ ବୋଲିକରି କୁହାହଉଛେ। ଠିକ୍ ଏନ୍ତା ଆମର ଲାଗି କାଣା ଅଛେ? ଓମନିପ୍ରେଜେଣ୍ଟ। ଓମନିପ୍ରେଜେଣ୍ଟ ଆମେ କାହାକେ କହେସୁଁ? ଓମନିପ୍ରେଜେଣ୍ଟ। କାହାକେ ଆମେ ଓମନିପ୍ରେଜେଣ୍ଟ ବୋଲିକରି କହେମା? ପ୍ରେଜେଣ୍ଟ। ଯେନ୍ ଜାଗାରେ ଆମେ ଦେଖବାର୍ ଲାଗି ପାଉଛୁ ପ୍ରେଜେଣ୍ଟ ବୋଲିକରି, ପ୍ରେଜେଣ୍ଟ, ଓମନିପ୍ରେଜେଣ୍ଟ। ଓମନିପ୍ରେଜେଣ୍ଟ ବୋଇଲେ କିଏ ହେଇପାରବା? ସର୍ବବିଦ୍ୟମାନ ବୋଲିକରି ଯାହାକେ ଆମେ କହେସୁଁ, ସବୁ ଜାଗାରେ ଆମେ ଯାହାକେ ଦେଖବାର୍ ଲାଗି ପାଏସୁଁ। One who is everywhere, anywhere or everywhere ବୋଲିକରି କହିପାରମା। ଓମନିପ୍ରେଜେଣ୍ଟ, ସବୁ ଜାଗାରେ ଆମେ ଯାହାକେ ଦେଖବାର୍ ଲାଗି ପାଏସୁଁ, ସେଟା ବି କିଏ ଆମର ଲାଗି? ଗଡ ବୋଲିକରି ଆମେ କହୁଛୁଁ। ତ ଓମନିପ୍ରେଜେଣ୍ଟ, ଓମନିପୋଟେଣ୍ଟ, ଓମନିସିଏଣ୍ଟ, ଇ ୱାର୍ଡ ମାନେ ବି ୟୁଜ କରାହେସି କାହାର ଲାଗି? ଭଗବାନଙ୍କର ଲାଗି ୟୁଜ କରାହେସି, ସୁର କରିଥିବ। ଓମନିସିଏଣ୍ଟ, ସର୍ବଜ୍ଞ, ଓମନିପୋଟେଣ୍ଟ, ଓମନିପୋଟେଣ୍ଟ ବୋଇଲେ କାଣା ଏ ଜାଗାରେ? ସର୍ବଶକ୍ତିମାନ, ଓମନିପ୍ରେଜେଣ୍ଟ, ସର୍ବବିଦ୍ୟମାନ ବୋଲିକରି ଯେନ୍ କୁହାହେସି। ତ ଓମନିରୁ ଆଉ ୱାର୍ଡ ମାନେ ବି ଆମେ ବହୁତଟେ ୱାର୍ଡ କରିପାରମା, ଯେନ୍ଟା କି ଓମନିଭୋରସ୍ ବୋଲିକରି କୁହାହେସି। ଓମନିଭୋରସ୍ ବୋଇଲେ କାଣା ଆମର ଲାଗି? One who eats both plants and animal, ଯେ ଦୁଇଟା ଖାଏସି, ଭେଜ ଆଉ ନନ ଭେଜ ଯେ ଦୁଇଟା ଖାଏସି, ତାହାକେ ଆମେ କାଣା ବୋଲିକରି କହେସୁଁ? ଓମନିଭୋରସ୍ ବୋଲିକରି କହେସୁଁ, ଓମନିଭୋର ବୋଲିକରି କହେସୁଁ। ଓମନିଭୋର ବୋଇଲେ କାଣା କିମ୍ବା ଓମନିଭୋରସ୍ ବୋଇଲେ କାଣା ସେ ଜାଗାରେ? One who eats both plants and animal କିମ୍ବା ଭେଜ ଆଉ ନନ ଭେଜ ଯେ ଦୁଇଟା ଖାଏସି, ତାହାକେ ଓମନିଭୋରସ୍ ବୋଲିକରି କହେସୁଁ। ଯେ ଖାଲି ନନ ଭେଜ ଖାଏସି କିମ୍ବା ଯେ ଖାଲି ଏନିମଲ୍ସ ରେ ଚଲୁଛେ, ତାହାକେ କହୁଛୁ ଆମେ କାଣା ବୋଲିକରି? କାର୍ନିଭୋରସ୍ ବୋଲିକରି। ଯେ ଖାଲି ଭେଜ ରେ ଚଲୁଛେ କିମ୍ବା ପ୍ଲାଣ୍ଟସ ରେ ଯେ ଖାଲି ଚଲୁଛେ, ତାହାକେ ଆମେ କହୁଛୁ କାଣା ବୋଲିକରି? ହର୍ବିଭୋରସ୍ ବୋଲିକରି। ହର୍ବିଭୋରସ୍, କାର୍ନିଭୋରସ୍, ଓମନିଭୋରସ୍, ବହୁତ ଥର ଆମକୁ ଏକ୍ଜାମ ରେ ଏଇଟା ମାନେ ବି ପଚରେଇ ସାରିଛେ। ତ ଇନୁ ଫିଲ୍ ରୁଡ୍ ର ୱାର୍ଡ ମାନେ ହେଲା, ଓମନି ରୁଡ୍ ର ଆଉ ୱାର୍ଡ ମାନେ ହେଲା, ଯେନ୍ଟା କି ଆମକୁ ଦେଖବାର ଅଛେ। ତେଲ୍ ନେକ୍ସଟ କ୍ଲାସ ରେ ଆମେ ଯେନୁ ବନ୍ଦ କରିଛୁଁ, ସେନୁ ଫେର୍ ଷ୍ଟାର୍ଟ କରମା ଆଉ ଆଗକେ ବଢ଼ମା। ତ ଆଜିର ଲେକ୍ଚର କେ, ଆଜିର ଭିଡିଓ କେ ଇନୁ ମୁଇଁ ଷ୍ଟପ୍ କରମି କିମ୍ବା ଏଣ୍ଡ କରମି। ଆଶା କରୁଛେଁ ଭିଡିଓ ଭଲ୍ ଲାଗିଥିବା, ଆଉ ମୁଇଁ ଭାବୁଛେଁ ଇ ସବୁ ହେଲ୍ପଫୁଲ ହେଇପାରବା, ମିନ୍ସ ବେନିଫିସିଆଲ ହେଇପାରବା ଆମ ଷ୍ଟୁଡେଣ୍ଟ ମାନଙ୍କର ଲାଗି, ଯେହେତୁ ବହୁତ ଥର ଏକ୍ଜାମ ରେ ପଚରେଇ ସାରିଛେ, ଆଉ ଯେନ୍ ମାନେ ଦେଲେନ ଏକ୍ଜାମ ମାନେ ଦେଖିଥିବେ ବି ଏଥିର ଭିତରୁ କିଛିଟା ୱାର୍ଡ ମାନେ one ward substitution ରେ କିମ୍ବା ସିନୋନିମ୍ସ ରେ ବହୁତ ୱାର୍ଡ ମାନେ ଆମକୁ ପଚରେଇ ସାରିଛେ ଏକ୍ଜାମ ମାନକୁ, ଆଉ ଆଗକେ ବି ପଚରାବା ତେଲ୍। ଠିକ୍ ଅଛେ। ତ ଯେନ୍ ମାନେ ଭାବୁଛନ୍ କି ଭିଡିଓଟା ବେନିଫିସିଆଲ ହେ ଆଉ ଆଗକେ ଏନ୍ତା ଭିଡିଓ ମାନେ ତାହାକୁ ବେନିଫିସିଆଲ ହେଇପାରବା କିମ୍ବା ଯେନ୍ ମାନେ ପ୍ରିପାରେସନ କରୁଛନ୍ କମ୍ପିଟିଟିଭ ଲାଗି, ସେମାନେ ଲାଇକ୍ କରୁନ୍, ଚ୍ୟାନେଲ କେ ସବସ୍କ୍ରାଇବ କରୁନ୍ ଆଉ ସେୟାର ବି କରୁନ୍। କେନ୍ ଲାଗି ବେଲେ ମତେ ବି ସପୋର୍ଟ ଟିକେ ଦରକାର ହେ, ମତେ ବି ଟିକେ ମୋଟିଭେସନ ଦରକାର ହେ କି ନାଇଁ ସତେ ମୋର୍ ଭିଡିଓ ଦେଖୁଛନ୍, ସତେ ମୋର୍ ଭିଡିଓ କେ ପସନ୍ଦ କରୁଛନ୍। ଆଉ ସେ ଜିନିଷଟା ନାଇଁ ହେଲେ ମୋର୍ ବି କାଣା ହେସି ଜାଗାରେ କମିଯିବା କି ଭିଡିଓ ବନାବା ଲାଗି, ଭିଡିଓ ତ ଦେଖବା ନାଇଁ କିଏ, ଭିଡିଓ ତ କିଏ ପସନ୍ଦ ନାଇଁ କରବା, କାହାରି ଲାଗି ତ ବେନିଫିସିଆଲ ନୁହେଁସେ, ତ ମୁଇଁ ବନାମି କେନ୍ ଲାଗି ବୋଲିକରି। ତ ମତେ ବି ଟିକେ କିଛି ସପୋର୍ଟ ମିଲବା, ମୋଟିଭେସନ ମିଲବା, ଯଦି ଆପଣ ମାନେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରବେ ମୋର୍ ଚ୍ୟାନେଲ କେ। ତ once again, thank you for watching this video.